ພວກເຮົາເຂົ້າໃຈວ່າຄົນນີ້ເກີດມານີ້ຫຼາຍລົ້ນໂລກເນາະ. ມະນຸດໃນໂລກນີ້ ຖ້າຊິເອົາຕາມທະບຽນບ້ານຂອງແຕ່ລະປະເທດມາບວກກັນແລ້ວ 7,200 ລ້ານຄົນ ນີ້ກໍວ່າຫຼາຍເນາະ. ແຕ່ວ່າບັດທີນີ້ ລະຫວ່າງມະນຸດຄົນທຽບກັນກັບສັດເດຍລະສານເດີ ສັດເດຍລະສານເອົາຊະນິດດຽວ ຄືປວກ ຫຼາຍກວ່າມະນຸດອີກ ປະມານກັນບໍ່ໄດ້ ທຽບກັນບໍ່ໄດ້ເດ້. ເອົາປວກທົ່ວໂລກນີ້ແຫຼະ ບາດນີ້ປວກທົ່ວໂລກ ແລ້ວກໍປວກທຸກຊະນິດ ແລ້ວກໍມານັບມົດແດງໃສ່ ໄສ້ເດືອນໃສ່ ເຫຼືອບ ລິ້ນ ໄລ່ ປລິງ ປາ ໝູ ເຫັດ ເປັດ ໄກ່ ສັດເດຍລະສານທຸກຊະນິດມາລວມກັນແລ້ວ ມະນຸດທຽບໄມ່ໄດ້. ພວກໄຮຕ່າງໆ ພວກລິ້ນໄລ່ນັ້ນນະ ທີ່ວ່າມັນນ້ອຍໆ ເຮົາບໍ່ໄດ້ໃຫ້ຄ່າມັນ ຫຼືຍຸງເນາະ ບວກກັນເບິ່ງເດີ. ບາດນີ້ມະນຸດ ແລະ ສັດເດຍລະສານລວມກັນແລ້ວ ຍັງໄມ່ໄດ້ສ້ຽວໜຶ່ງຂອງສັດນະລົກ. ພວກເຈົ້າຄິດເບິ່ງດີໆ ຕັ້ງແຕ່ຄິດເລື່ອງວ່າມະນຸດກັບສັດເດຍລະສານນີ້ ພວກເຮົາກໍຍັງບໍ່ເຄີຍຄິດທຽບມັນຈັກເທື່ອເນາະ. ເອົາສັດເດຍລະສານຊະນິດດຽວນີ້ ພວກເຮົາກໍບໍ່ເຄີຍຄິດທຽບເດ້. ປວກຊະນິດດຽວນີ້ກໍຫຼາຍກວ່າມະນຸດເລີຍ. ປວກຊະນິດດຽວໃນໂລກນີ້ ທົ່ວໂລກນີ້ເນາະ. ພວກເຈົ້າເຄີຍຄິດທຽບຈັກເທື່ອບໍ່ ລະຫວ່າງຄົນໃນໂລກນີ້ທັງເບິດກັບປວກຈັກຊະນິດດຽວ? ກໍບໍ່ເຄີຍຄິດທຽບ. ມົດແດງຊະນິດດຽວ ພວກເຮົາກໍບໍ່ເຄີຍທຽບ. ຍຸງຊະນິດດຽວກໍບໍ່ເຄີຍທຽບ. ບາດນີ້ໃຫ້ພວກເຮົາລອງນຶກທຽບເບິ່ງ ປວກກັບມະນຸດອີ່ຫຍັງມາກກວ່າກັນ? ທຽບເບິ່ງ ຄືມອງວິໄສທັດໃຫ້ກວ້າງໄກອອກ. ບາດນີ້ມົດແດງ ເອົາມົດທຸກຊະນິດ ມົດແດງມົດດຳນັ້ນແຫຼະ ມົດຂິວ ມົດກໍຍັງມີຫຼາຍຊະນິດ ແຕ່ວ່າເອົາມົດທັງໝົດນັ້ນແຫຼະ. ພວກເຮົາກໍເຄີຍທຽບບໍ່ວ່າ ລະຫວ່າງມະນຸດກັບມົດທັງໝົດ ອັນໃດມາກກວ່າກັນເນາະ? ບາດນີ້ຍຸງທັງເບິດໃນໂລກນີ້ກັບຄົນ ອັນໃດມາກກວ່າກັນ? ເຄີຍຄິດທຽບບໍ່? ແມ່ນບໍ່ລະ? ນັ້ນແຫຼະ ມະນຸດກັບມົດທັງໝົດ ມະນຸດກໍຍັງທຽບມົດທັງໝົດໄມ່ໄດ້ ທຽບປວກທັງໝົດໄມ່ໄດ້. ນີ້ເອົາສະເພາະຊະນິດດຽວ ຊະນິດດຽວສາກ່ອນເດ້ນີ້ ວ່າກໍຍັງທຽບໄມ່ໄດ້. ແລ້ວທີນີ້ສັດເດຍລະສານທັງໝົດ ໄລ່ມາເບິດເລີຍ ເຫຼືອບ ລິ້ນ ໄລ່ ຈັກວ່າລະ ມະແລງວັນ ຍຸງ ປວກ ປາທຸກຊະນິດ ເອົາມາບວກກັນເບິ່ງ ລິງ ຄ້າງ ບ່າງ ຊະນີ ບວກກັນ ມະນຸດກໍຍັງທຽບສັດເດຍລະສານເຫຼົ່ານີ້ໄມ່ໄດ້ເນາະ. ບາດນີ້ທັງມະນຸດ ແລະ ສັດເດຍລະສານ ຍັງໄມ່ໄດ້ເສດສ້ຽວຂອງສັດນະລົກ. ຈັ່ງໃດເຮົາຊິມອງເຊີງເລິກໄດ້ຂະໜາດນີ້ ຖ້າບໍ່ຟັງທຳ ຖ້າບໍ່ເອົາມາປຽບ? ແລ້ວຄວາມເກີດຂອງມະນຸດນີ້ກໍຍາກແສນຍາກແລ້ວເດ້. ມະນຸດກໍຂຶ້ນຊື່ວ່າເກີດຍາກຄັກແລ້ວ. ຍາກແບບໃດ? ກໍເອົາສັດເດຍລະສານນີ້ແຫຼະມາທຽບກັບມະນຸດ. ມະນຸດໃນທະບຽນບ້ານເຮົານີ້ ແຕ່ລະປະເທດ ປະເທດມາລວມກັນແລ້ວ ແມ່ນຊິຕົກຫຼົ່ນມັ້ງກະຊ່າງ 7,200 ລ້ານຄົນເນາະ. ແລ້ວຈະທຽບໄດ້ຢູ່ບໍ່ກັບສັດເດຍລະສານທັງເບິດນັ້ນ? ທຽບບໍ່ໄດ້ ແມ່ນບໍ່ລະ? ແລ້ວພວກເຮົາກໍບໍ່ເຄີຍຄິດຊິທຽບເລີຍ. ແລ້ວສັດເດຍລະສານເຫຼົ່ານີ້ມາຈາກໃສເນາະ? ມັນມາຈາກໃສນໍ? ຫຼືເຫັນວ່າ ໂອ້ ນັ້ນປາດຸກປົ່ນແຊບ ປາຄໍ່ແກງແຊບ ແມ່ນບໍ່ລະ? ງົວກ້ອຍແຊບເນາະ ຕາໂອ ປາໝຶກກະແຊບ ກຸ້ງກະແຊບ ຫອຍແຄງ ມະແລງພູ່ກະແຊບ ເນຍເນາະ. ເຮົາຄິດວ່າເຂົາເກີດມາເປັນອາຫານຕິ? ເຮົາບໍ່ໄດ້ຄິດວ່າມັນເປັນສັດເດ້. ຄົນທີ່ທຳມາຫາກິນ ຄົນທີ່ເຄີຍຫາກິນເນາະ ບໍ່ໄດ້ນຶກເດ້ວ່າເຂົາເຈັບຫຼືປວດຫຼືແບບໃດ. ເວລາເຮົາໄປຫາປູຫາປາ ເຮົາຄິດແຕ່ຊິເອົາຢ່າງດຽວ ໂຕໃຫຍ່ຢ່າງດຽວເປັນດີເນາະ. ຫອຍແຄງກໍໄດ້ຫອຍໜ່ວຍໃຫຍ່ໆ ປູ ປາ ໝູ່ນີ້ ກຸ້ງ ໝູ່ນີ້ກໍຕ້ອງການໂຕໃຫຍ່ໆເນາະ. ຄ ຄິດແຕ່ວ່າເຂົາເປັນອາຫານ ບໍ່ໄດ້ຄິດເຖິງຄວາມເຈັບປວດ ບໍ່ໄດ້ຄິດເຖິງເລື່ອງເວນກຳເນາະ. ນັ້ນແຫຼະຈຶ່ງບອກວ່າ ຄວາມເກີດເປັນມະນຸດນີ້ຍາກ ຍາກຂະໜາດໃດ. ເຮົາແຄ່ເອົາສິ່ງທີ່ເຮົາພໍຄຳນວນໄດ້ ທຽບໄດ້ ຄືເດຍລະສານທີ່ເຮົາເຫັນ ເອົາແຄ່ຊະນິດດຽວ. ມະນຸດຍັງບໍ່ໄດ້ສ່ຽວໜຶ່ງຂອງສັດເດຍລະສານຊະນິດດຽວ. ຍົກຕົວຢ່າງເຊັ່ນ ປວກມັ້ງ ມົດແດງມັ້ງ ປາມັ້ງ ແມ່ນບໍ່ລະ? ປານີ້ເອົາປາຊະນິດດຽວກໍໄດ້ນີ້ ປາດຸກ ປາຊ່ອນກໍໄດ້ ຫຼືກົບກໍເອົາກົບຊະນິດດຽວ ເອົາຫຍັງ ກົບຫຍັງກໍຊ່າງມັນ ແມ່ນບໍ່ລະ? ນັ້ນ ປາບາງຊະນິດອອກມາເປັນລ້ານເດ້ ແມ່ນບໍ່? ທີ່ມັນໄຂ່ອອກມາພຸ້ນນະ. ຖ້າແມ່ນຄົນອອກລູກທີລະລ້ານຄົນ ມຶງເອີຍ. ນັ້ນແຫຼະ ນີ້ແຫຼະຈຶ່ງບອກວ່າ ລະຫວ່າງສັດເດຍລະສານທີ່ເຮົາພໍມອງເຫັນໄດ້ ສຳຜັດໄດ້ ຕວດສອບໄດ້ເນາະ ຕວດສອບໄດ້ແມ້ກະທັ່ງເອົາກ້ອງຈຸລະທັດມາສ່ອງເບິ່ງແບັກທີເຣຍຕ່າງໆ ສັດ ນັ້ນລະສັດ ນັ້ນລະສັງເສຊະ ໄສ້ເດືອນ ຫຼືສັດຫຍັງທີ່ຍືດຍາບ ຍືດຍາບໄປ ແມ້ກະທັ່ງພະຍາດ ນັ້ນແຫຼະ ສັງເສຊະ ນັ້ນສັດເດຍລະສານຊະນິດນັ້ນອີກ ທີ່ເຮົາບໍ່ເຄີຍຮູ້ ບໍ່ເຄີຍເຫັນ ທີ່ຫຼວງພໍ່ຖ້າບໍ່ເວົ້ານີ້ບໍ່ຮູ້ຈັກເດ້ນີ້ເນາະ. ທີ່ມັນເກີດຕາມຕະໄຄນ້ຳ ເກີດຕາມໃຕ້ພື້ນທະເລ ເກີດຕາມຫຍັງທີ່ມັນເປັນ ມີຄວາມຊຸ່ມຊື້ນ ຫຼືເຂົາມາໃສ່ຊື່ມັນວ່າແມງຫົວຄ້ອນ ຊຸມື້ນີ້ ຍາວໆ ຍືດໆ ມີຫົວເຫຼືອງໆ ຫຼືດຳໆ ນະ ເປັນຫົວຄືຫົວຄ້ອນນີ້ ດຳໆ ນະເນາະ ໂຕເຫຼືອງມັ້ງ ໂຕຂາວມັ້ງ ຖ້າເອົາຫຍັງມາຂີດປຸບກໍຂາດໂລດ ຂາດແລ້ວຍືດອອກໃໝ່ເດ້ ລັກສະນະນັ້ນ. ນີ້ກໍມາກທີ່ສຸດເດ້ ກໍດີ ພວກເຮົາບໍ່ເຄີຍທຽບ ບໍ່ເຄີຍຮູ້ຊື່ໆ. ແຕ່ຄວາມເກີດເປັນມະນຸດມັນຍາກງ່າຍຂະໜາດໃດ ທຽບເບິ່ງ ກວ່າເຮົາຊິເກີດເປັນມະນຸດໄດ້ນະ ເພິ່ນທຽບວ່າການເກີດເປັນມະນຸດຍາກຂະໜາດໃດ. ແຕ່ຈາກຫົວຄືຫຍັງຕົວະ ແມ່ນ້ຳກວ້າງໃຫຍ່ຍາວນີ້ 42 ແສນໂຍດ ໂຍດໜຶ່ງມີ 16 ກິໂລ ແລ້ວເອົາ 42 ແສນມາຄູນກັນກັບ 16 ເປັນຈັກກິໂລ? ນັ້ນນະ ໝາຍເຖິງວ່າແມ່ນ້ຳນັ້ນ ມີຄວາມກວ້າງຄວາມຍາວສະເໝີກັນນັ້ນແຫຼະ ແລະ ຄວາມເລິກສະເໝີກັນ 100 ປີ ເຕົ່າຕາບອດ 100 ປີເດ້ ເຕົ່າຕາບອດເດ້ ໂຜລ່ຂຶ້ນມານີ້ ແລ້ວເຂົາຊິຕັດກະບອກໄມ້ໄຜ່ໄວ້ ເປັນກ້ອງ ກ້ອງມັນນະ ຈັກກະບອກໄມ້ໄຜ່ ຕັດກົມໆໄວ້ ຄືກ້ອງແຂນນີ້ແໝ ເຂົາ ເໝືອນກຳໄລນັ້ນ ຕາມພາສາພາກກາງເຂົາວ່າ ເຮົາເອີ້ນກ້ອງແຂນ ເອົາມາໃສ່ແຂນ 100 ປີ ເຕົ່າຕາບອດໂຜລ່ຂຶ້ນໄປ ພໍດີຫົວມັນເຂົ້າໄປຊຸບໃນກ້ອງແຂນນັ້ນໄດ້. ນັ້ນແຫຼະຄືການເກີດເປັນມະນຸດໄດ້ ຍາກຫຼືງ່າຍພວກເຈົ້າວ່າ? 100 ປີເດ້ ຈັ່ງໂຜລ່ຂຶ້ນເທື່ອໜຶ່ງ. ແລ້ວແມ່ນ້ຳມັນກວ້າງໃຫຍ່ຂະໜາດໃດ? ໃນ 42 ແສນໂຍດ ຄູນກັນກັບ 16 ກິໂລ ຄູນເອົາ ເປັນຕົວເລກເທົ່າໃດ? ເຄື່ອງຄິດເລກລະເບີດເນາະ ຈັກຊິອ່ານວ່າຈັ່ງໃດ ກິໂລແລ້ວ ໂຍດໜຶ່ງກະ 16 ກິໂລ ແລ້ວກໍເອົາ 42 ແສນມາຄູນ ແລ້ວມາໄລ່ເປັນກິໂລຕິບາດນີ້ ແມ່ນບໍ່ລະ? ຄູນ 42 ແສນ ເປັນຈັກກິໂລບາດນີ້? ນັ້ນແຫຼະ ຜູ້ໃດຄິດອອກ ຂະໜາດນັ້ນແຫຼະ. ນັ້ນແຫຼະຄືແມ່ນ້ຳກວ້າງຍາວ ແລະ ເລິກສະເໝີກັນແບບນັ້ນ. ນີ້ມັນຢູ່ພື້ນພີ້ເດ້ ຂຶ້ນມາ ທໍ່ນີ້ໜຶ່ງຈັ່ງໃດ ມັນໄປ ກູໃຫ້ມຶງຕາດີພຸ້ນ ກູໃຫ້ມຶງລອຍຫາຢູ່ເບິດມື້ພຸ້ນເນາະ. ຈັກມັນຊິຟົ້ງໄປທາງໃດ ຈັກມັນຊິຄື້ນໄປທາງໃດ. ນັ້ນແຫຼະ ຄວາມເກີດເປັນມະນຸດຍາກຂະໜາດນີ້. ແຕ່ວ່ານີ້ ໃຫ້ທຽບຫາຄວາມຈິງ ສັດເດຍລະສານທີ່ເວົ້າມາເມື່ອກີ້ນີ້ນະ ມະນຸດນີ້ໄມ່ໄດ້ເສດສ່ຽວໜຶ່ງຂອງສັດເດຍລະສານທີ່ເກີດມາກຂະໜາດນັ້ນ ຈຶ່ງບອກວ່າມະນຸດເກີດຍາກຂະໜາດນັ້ນ. ທີນີ້ຖ້າວ່າມະນຸດ ແລະ ສັດເດຍລະສານລວມກັນແລ້ວ ຍັງໄມ່ໄດ້ສ່ຽວໜຶ່ງຂອງນະລົກ. ເອົາ ຄິດເບິ່ງດີໆເດີ. ສັດນະລົກກໍຍັງຫຼາຍຄັກກວ່າມະນຸດ ແລະ ເດຍລະສານລວມກັນແລ້ວ. ອັນນັ້ນຄືເຮົາຕາບໍ່ເຫັນເນາະ ເພາະວ່າພວກເຮົາມັນຕາທົ່ວຢູ່ ຕາກະທະ ຫູທອງແດງ ແມ່ນບໍ່? ບໍ່ທັນໄດ້ເຫັນຫຍັງ ມັນເອົາມາເວົ້າບໍ່ໄດ້. ກະຄຳນວນເອົາກະໄດ້ດອກ. ກະລອງໃຫ້ຄິດນຶກເລ່ນໆ ລອງເບິ່ງ. ນັ້ນແຫຼະ ທຽບເອົາ ສັດນະລົກກະຂະໜາດນີ້ແລ້ວ ກະລວມທັງເປດນຳລະ ເອີ້ນສັດນະລົກກະດີ. ສັດນະລົກກະຂະໜາດນີ້ແລ້ວ ມາກກວ່າສັດເດຍລະສານ ແລະ ມະນຸດ. ນັ້ນແຫຼ້ວ ຈັ່ງຊັ້ນແຫຼ້ວ ຍາກຫຼືງ່າຍບາດນີ້ ຄວາມເກີດເປັນຄົນເຮົາ? ພວກເຈົ້າມານັ່ງສະບາຍ ຫາຢູ່ຫາກິນສະຫວະສະຫວ່າງຢູ່ນີ້ ປານນັ້ນຍັງວ່າຍາກ ຍັງວ່າລຳບາກ ໃຜຊິທຸກສ່ຳກູເນາະ? ກໍສົມນ້ຳໜ້າຕົວະ ເຈົ້າຫາບໍ່ເຊົາ ເຈົ້າກໍທຸກຢູ່ຫັ້ນແຫຼ້ວເນາະ. ບາດນີ້ຄວາມເກີດຂຶ້ນຂອງພະພຸດທະເຈົ້າ ຍາກຍິ່ງກວ່າ ຍາກຍິ່ງກວ່າການເກີດເປັນມະນຸດອີກ. ເອົ້າ ບໍ່ຊັ້ນເພິ່ນຊິທຽບໄວ້ບໍ່? ສີ່ອະສົງໄຂແສນກັບ ຈັ່ງຊິມີພຸດທະເຈົ້າອົງໜຶ່ງ ແບບລັດສັ້ນ ແປດອະສົງໄຂແສນກັບ ແບບປານກາງ ຈັ່ງຊິມີພຸດທະເຈົ້າອົງໜຶ່ງ 16 ອະສົງໄຂແສນກັບ ຈັ່ງຊິມີພຸດທະເຈົ້າແບບເອົາໃຈຄົນແດ່ ຈັ່ງຊິມີອົງໜຶ່ງເນາະ. ແຕ່ຄວາມເກີດເປັນຄົນນີ້ກໍຍາກຄັກແລ້ວແໝ ເຮັດຈັ່ງໃດມັນຈະເກີດເປັນພຸດທະເຈົ້າໄດ້ ມັນຊິຍາກຂະໜາດໃດຊັ້ນ? ນັ້ນແຫຼະ ພວກເຈົ້າວ່າ ສິ່ງໃດທີ່ມີຄ່າສູງສຸດໃນຊີວິດພວກເຈົ້າ? ເອົ້າ ຫຼາຍຄົນກໍວ່າທອງຄຳ ຫຼາຍຄົນກໍວ່າຄອບຄົວ ຫຼາຍຄົນກໍວ່າລູກເນາະ ຫຼາຍຄົນກໍຊິວ່ານັ້ນນັ້ນນີ້ນີ້ ວ່າເວລາພຸ້ນເດ້ມີຄ່າສູງສຸດ. ເວລາທີ່ພວກເຮົາວຽນວ່າຍຕາຍເກີດສູນເສຍມາແລ້ວນີ້ ປະມານໄມ່ໄດ້ ເພິ່ນເລີຍນັບເປັນອະສົງໄຂ ແຕ່ອະສົງໄຂກໍຍັງປະມານເປັນເວລາເດືອນປີບໍ່ໄດ້ແໝ. ພາສາຫຍັງກັບນີ້ມັນກໍຍັງປະມານເວລາເດືອນປີບໍ່ໄດ້. 160 ກັບ ຈັ່ງເປັນໜຶ່ງອະສົງໄຂຈັ່ງຊີ້ ພວກເຈົ້າຈະເອົາຫຍັງໄປນັບເນາະ? ແຕ່ກັບມັນກໍບໍ່ໄດ້ແລ້ວ ຊິໄປເອົາອີ່ຫຍັງກັບ 16 ອະສົງໄຂ ສີ່ອະສົງໄຂ ແປດອະສົງໄຂເນາະ? ໃຫ້ຄິດເລ່ນໆ. ອັນນີ້ເປັນອະຈິນໄຕຈັກໜ່ອຍ ເປັນສິ່ງທີ່ຄາດຄະເນບໍ່ເຖິງ. ເມື່ອຄາດຄະເນບໍ່ເຖິງແລ້ວ ໄມ່ອາດສາມາດຢັ່ງຮູ້ໄດ້ ເພິ່ນເລີຍເອີ້ນອະຈິນໄຕ ເປັນສິ່ງທີ່ໄມ່ຄວນຄິດ ເລີຍເອີ້ນວ່າເປັນສິ່ງທີ່ບໍ່ຄວນຄິດ. ຄົນທີ່ຮູ້ໄດ້ ພະພຸດທະເຈົ້າ ຈັກບໍ່ລະ? ຮູ້ໄດ້ ເພາະເພິ່ນເກີດໂດນ ເກີດໂດນ ທຸກໂດນເດີ. ເຈົ້າຊິເກີດເປັນໃຫຍ່ເທົ່າໃດກໍຊ່າງ ເຈົ້າກໍທຸກຕາມເຈົ້າໃຫຍ່ນັ້ນແຫຼະ. ແຕ່ວ່າ ໂອ້ຍ ໂຊກດີແລ້ວເດ້ ເຮົາມາເກີດເປັນຄົນທຳມະດາເນາະ. ຖ້າໄປເກີດເປັນເຈົ້າຟ້າມະຫາກະສັດ ໄດ້ຫຼັບໄດ້ນອນບໍ່ບຸແລ້ວ ຄິດແຕ່ນຳບ້ານນຳເມືອງນີ້ເນາະ. ແລ້ວເຮົານີ້ນອນນຳປ່າກໍໄດ້ເດ້ ນອນໃນຖ້ຳກໍໄດ້ ກົ້ມດູດກິນນ້ຳນຳຮອຍຄວາຍກໍອີ່ມຄືກັນແຫຼະເນາະ. ມັນເພິ່ນບໍ່ໄດ້ ຢ້ານແຕ່ປ່ວຍ ຕ້ອງຮັກສາໄວ້ນີ້. ຈັ່ງບອກວ່າ ສິ່ງໃດມີຄ່າສູງສຸດ? ເວລາ. ພວກເຮົາບໍ່ເສຍດາຍເວລາບໍ? ຕັ້ງແຕ່ເຮົາເກີດມາທີແລກ ເຮົາຜ່ານພົບພໍ້ພະພຸດທະເຈົ້າຢູ່ເດ້ ແຕ່ວ່າເຮົາບໍ່ຍອມສະຫຼະເວລາຂອງກອງການກິເລດນັ້ນ ຂອງຄວາມຢາກໄດ້ຢາກດີຢາກມີເປັນ ບໍ່ຍອມສະຫຼະເວລາ ແມ້ກະທັ່ງວ່າຊິມາຟັງທຳແມ້ພຽງເລັກນ້ອຍນີ້ ບໍ່ໄດ້ຟັງຢູ່ເບິດມື້ດອກ ເພິ່ນກໍບໍ່ເທດເບິດມື້ໄດ້ດອກ ເພິ່ນກໍເມື່ອຍເປັນເນາະ. ເທດຄາວດຽວຫັ້ນແຫຼະ ຖ້າຊິເວົ້າເລື່ອງຄາວດຽວ ຕະຫຼອດ 24 ຊົ່ວໂມງນີ້ ຕັ້ງແຕ່ຕື່ນຂຶ້ນ ພວກເຈົ້າໄປຫາຢູ່ຫາກິນ ຈົນເຖິງນອນຫຼັບໄປອີກ ເພິ່ນເທດບໍ່ເກີນຊົ່ວໂມງດອກ ພວກເພິ່ນເທດເກັ່ງໆ ກໍເລີຍເນາະ. ຈັ່ງຊັ້ນແຫຼະ ເຮົາກໍຊິວ່າງ 30 ນາທີນີ້ໜຶ່ງເດ້ ນັ້ນແຫຼະ ມາຟັງເບິ່ງຈັກຄາວເບິ່ງກັນນາ ພໍໄດ້ປັບທັດສະນະຄວາມຄິດເຫັນຂອງເຈົ້າຂອງ ແມ່ນບໍ່ລະ? ເພື່ອຊິຄົ້ນຫາຄວາມຈິງໃນຕົວເອງ ແລ້ວຄົນເຮົາມັນເປັນຫຍັງຈັ່ງທຸກ? ຫຼາຍຄົນກໍຊິວ່າ ບໍ່ມີທີ່ທຳຫາກິນເນາະ ບໍ່ມີເງິນ ບໍ່ມີນັ້ນ ບໍ່ມີນີ້ເນາະ. ພຸດທະເຈົ້າເພິ່ນວ່າຈັ່ງຊັ້ນເດ້ ທຸກເພາະປາດຖະໜາສຸກ ແມ່ນບໍ່ລະ? ແລ້ວທຸກເພາະວ່າປາດຖະໜາຄວາມສຸກເດ້. ຄົນເຮົາເປັນຫຍັງຈັ່ງກຽດກັນ? ກຽດເພາະມີຄວາມລັກ. ເນີ້ຍ ມັນສວນກັນເດ້ເນາະ. ພວກເຈົ້າມີຄວາມລັກຄວາມພໍໃຈເດ້ ພວກເຈົ້າຈຶ່ງມີຄວາມກຽດ. ພວກເຈົ້າເປັນຫຍັງຈັ່ງທຸກ? ເປັນຫຍັງຈັ່ງບໍ່ພໍໃຈໃນສິ່ງທີ່ຄຳວ່າທຸກ? ແມ່ນບໍ່ລະ? ເພາະປາດຖະໜາສຸກ ພໍໃຈສະເພາະຄວາມສຸກຢ່າງດຽວ ເນາະ ນະ. ພວກເຈົ້າວ່າໃນໂລກນີ້ ຫຼືໃນຈັກກະວານນີ້ ທີ່ໃດຂັງນ້ຳໄດ້ມາກທີ່ສຸດ? ແມ່ນບໍ່ລະ? ກໍເອົາໄປຄິດເລ່ນໆ ລອງເບິ່ງແດ່ລະເວີຍ. ພວກເຮົາເອີ້ນມະຫາສະໝຸດແອດແລນຕິກເນາະ ແມ່ນບໍ່ລະ? ຕົງນັ້ນຕົງນີ້ຄິດໄປເດ້. ພຸດທະເຈົ້າບໍ່ວ່າແບບນັ້ນ. ໄມ່ມີທີ່ໃດຂັງນ້ຳໄດ້ມາກເທົ່າກັບທ້ອງຟ້າເນາະ. ເອົາໄປຄິດເລ່ນໆ ເບິ່ງເດີ ແມ່ນບໍ່ລະ? ຈັກຊິຖາມໃຜແລ້ວ ເພາະເທົ່ານັ້ນໜຶ່ງກໍເລີຍ ແມ່ນບໍ່ລະ ວ່າຊັ້ນ. ຈັກຖາມ ແມ່ນຢູ່ ກໍບໍ່ມີຜູ້ໃດວ່າເນາະ ເພາະວ່າບໍ່ຮູ້. ແຕ່ຝົນບໍ່ຕົກລົງມາເນາະ ຈາກທ້ອງຟ້າ ຂີ້ດິນມັນຊິເອົາຝົນມາຈາກໃສ ແມ່ນບໍ່? ຈັ່ງຊັ້ນແຫຼະ ແຕ່ວ່າພວກເຮົາຄິດມອງກວ້າງໆ ໄກໆ ລອງເບິ່ງເດີ. ສິ່ງທີ່ມີຄ່າສູງສຸດ ເພິ່ນວ່າເວລາພຸ້ນເດ້ ເວລາທີ່ຜ່ານມາ ນັ້ນແຫຼະ. ອະໄລຊື່ວ່າຍາວໄກທີ່ສຸດ ບາດນີ້ ອີ່ຫຍັງຍາວໄກທີ່ສຸດ? ຖະໜົນເສັ້ນໃດໃນໂລກນີ້ ແມ່ນບໍ່? ທີ່ມັນບໍ່ໄດ້ຕ້ອງຂ້າມ ທີ່ມັນເຊື່ອມຕໍ່ເຖິງກັນໄດ້ນີ້ເນາະ. ເຮົາກໍຊິຄິດເຖິງວ່າຖະໜົນນັ້ນຖະໜົນນີ້ເນາະ. ໄປຫັ້ນເດ້. ພວກເຈົ້າເຂົ້າໃຈບໍ່ວ່າອີ່ຫຍັງຍາວໄກທີ່ສຸດ? ຕັນຫາ ຫາຕົ້ນກໍໄມ່ໄດ້ ຫາປາຍກໍໄມ່ມີ ຫາເທົ່າໃດກໍໄມ່ພໍອີກເດ້ເນາະ. ຕັນຫານີ້ຫາຕົ້ນບໍ່ໄດ້ເດ້. ຈັກໄປກູເລີ່ມຢາກໄດ້ນັ້ນໄດ້ນີ້ ເປັນນັ້ນເປັນນີ້ມາແຕ່ຍາມໃດ. ທັງໆທີ່ແມ້ກະທັ່ງວ່າໄດ້ມາແລ້ວ ກໍຈັກຊິພໍຍາມໃດອີກເນາະ. ພວກເຈົ້າຈຶ່ງເລີຍຕ້ອງຫາຢູ່ຈັ່ງຊັ້ນແຫຼະ. ຫາເກີດຫາຕາຍ ຫາຕາຍຫາເກີດເນາະ. ນັ້ນແຫຼ້ວ ຫຼືວ່າອີກແບບໜຶ່ງ ລະຫວ່າງໄຟໄໝ້ຫົວເຮົາບຶ້ມໆຢູ່ນີ້ ກັບການຮູ້ປະຕິດຈະສະມຸບາດ ພວກເຈົ້າຊິດັບອັນໃດກ່ອນເນາະ? ວ້າຍ ກູກໍດັບໄຟໄໝ້ຫົວພີ້ແລ້ວ ແມ່ນບໍ່? ຈັ່ງຊັ້ນແຫຼະ ພຸດທະເຈົ້າບໍ່ວ່າຈັ່ງຊັ້ນເດ້. ການຮູ້ປະຕິດຈະສະມຸບາດ ຫຼືອະລິຍະສັດສີ່ ແມ່ນບໍ່ລະ? ຈັ່ງຊັ້ນເດ້ ພວກເຮົາຊິກຸມດັບໄຟຢູ່ຫົວເຮົາເນາະ. ຖ້າຜູ້ໃດຮູ້ອະລິຍະສັດສີ່ ດັບຄວາມຄິດໄດ້ໃນປະຕິດຈະສະມຸບາດໄດ້ ເຮົາຈະຕ້ອງໄມ່ໄດ້ກັບມາດັບໄຟທີ່ບົນຫົວອີກຕໍ່ໄປ ແມ່ນບໍ່? ກໍເທື່ອດຽວໜຶ່ງແໝ ຕາຍກໍມັນຕາຍຕົວະ ຕາຍເທື່ອດຽວໜຶ່ງແໝ. ນັ້ນແຫຼະ ຈັ່ງວ່າ ຜູ້ໃດຜູ້ໃດກໍຊິ ເວລາຊວນກັນມາ ໄປທຳບຸນໝ່ອງຫັ້ນບໍ່ ໄປທຳວັດນີ້ບໍ່ ໄປປະຕິບັດ ໂອ້ຍ ບໍ່ມີເວລາດອກ ໂລດ. ແຕ່ມັນຊິເສຍດາຍຫາແມ່ງຫຍັງກະດໍ້ແທ້ເວລານີ້ ທີ່ຜ່ານມາມຶງບໍ່ໄດ້ເຂົ້າໃຈບໍ່? ມັນຫາຕົ້ນບໍ່ໄດ້ເນາະ ຫາປາຍບໍ່ມີອີກ. ມັນເປັນຕາເສຍດາຍກວ່າ. ບາງທີໄປເກີດພໍ້ພະພຸດທະເຈົ້າ ໄປທຳລາຍເພິ່ນຊ້ຳ ໄປເກີດພະອະລິຍະສົງເຈົ້າ ໄປໄລ່ເພິ່ນຊ້ຳ ໄປເຜົາກຸຕິເພິ່ນ ໄປຫ້າມເພິ່ນໄປບິນທະບາດ ຫາເລື່ອງເຂົ້າຕູ້ໃສ່ຮ້າຍ. ອະໄລທຳໄດ້ງ່າຍທີ່ສຸດ ພວກເຈົ້າວ່າ? ບໍ່ຈັກແລ້ວເນາະ. ນິນທາ ງ່າຍໆ. ອີ່ຫຍັງເປັນເຫດໃຫ້ນິນທາບາດນີ້? ກໍອິດສານັ້ນແຫຼະ ຊິມີຫາມຶງຫຍັງ ແມ່ນບໍ່? ນັ້ນແຫຼະ ເຫັນຜູ້ອື່ນໄດ້ດີບໍ່ໄດ້ ນິນທາ ອິດສາ ກ່າວຕູໃສ່ຮ້າຍ ຫວັງທຳລາຍໃຫ້ຜູ້ອື່ນເສຍຫາຍຊີວິດ ແລະ ຊັບສິນ. ນັ້ນແຫຼະ ງ່າຍບໍ່ ພວກເຈົ້າວ່ານິນທາ? ອອກໜີຈາກນີ້ຈັກໜ້ອຍກໍໄປເວົ້າພື້ນຄົນລະບາດ. ບໍ່ໄດ້ເວົ້າແຕ່ພື້ນຄົນເດ້ ເວົ້າພື້ນໝາກໍເວົ້າ ຄົນນີ້ບໍ່ທຳມະດາເດ້. ມຶງກໍໝາເຮືອນນັ້ນແໝ ໂອ້ຍ ໄລ່ລົດ ກູຊັງໝາເຮືອນນັ້ນເນາະ. ນິນທາງົວ ນິນທາຄວາຍ ມັນໄປກິນຜັກເຂົາ ກໍມີເດ້ ແມ່ນບໍ່ເອົາ? ບໍ່ນິນທາຄົນເດ້ ໂອ້ຍ ມັນຕົກຕ່ຳຂະໜາດນັ້ນລະ ຕັ້ງແຕ່ໝາຍັງເກັບໄປນິນທາແດ່. ຜູ້ໃດເຄີຍເວົ້າພື້ນໝາ? ມັນຕ້ອງເຄີຍນາເນາະ. ຖ້າເວົ້າຈຸດປະກາຍກະຕຸ້ນແນວນີ້ປຶບ ໂອ້ ກູກໍເຄີຍເວົ້າຄືກັນ ກູສັ່ງໝາເຮືອນນັ້ນ ກູສັ່ງມັນໄລ່ລົດເນາະ. ໂອ້ຍ ຢ້ານມັນກັດເດັກນ້ອຍນາ ວ່າໄປເດ້ບາດນີ້. ນີ້ເປັນເຫດຜົນ ເອົາຄວາມຄິດເຫັນຂຶ້ນໄປອີກເນາະ. ນັ້ນແຫຼະ ໃນເມື່ອເຮົາເກີດມາເປັນຄົນແລ້ວ ມະນຸດແລ້ວ ມະນຸດເປັນຜູ້ຝຶກໄດ້ ແປວ່າຜູ້ສາມາດຍົກຈິດໃຫ້ສູງໄດ້ ເພິ່ນເອີ້ນມະນຸດ. ມະນະກໍຄືໃຈນັ້ນແຫຼະ ຍົກຈິດໃຫ້ສູງໄດ້. ຍະສະແປວ່າຍົດ ເອົາມາບວກກັນ ຮຽກມະນຸດ. ຝຶກເອົາຕົວະ ທຳມະເກີດແລ້ວແມ. ຄວາມຈິງໄດ້ເກີດຂຶ້ນແລ້ວ ຄວາມຈິງໄດ້ປາກົດຂຶ້ນແລ້ວ ຜູ້ສະແດງຄວາມຈິງກໍສະແດງໄປຕາມຈິງແລ້ວ. ຍາກເດ້ ພຸດທະເຈົ້າກໍເກີດຂຶ້ນໄດ້ຍາກທີໜຶ່ງແລ້ວ ຜູ້ປະຕິບັດຕາມພຸດທະເຈົ້າກໍຍາກເປັນທີສອງ ຜູ້ນຳທຳຄວາມຈິງຂອງພຸດທະເຈົ້າຍາກເປັນທີສາມ ຜູ້ປະຕິບັດຕໍ່ໄປອີກກໍຍາກອີກເດ້ເນາະ. ທຳມະດາເດ້ ຍາກຕົວະມັນບໍ່ຍອມຮັບແມເນາະ. ຄືເພິ່ນສະແດງຢູ່ດຽວນີ້ແຫຼະ ເຮີ້ຍ ຈັກເວົ້າອີຫຍັງດອກ ວ່າຕິ ແມ່ນບໍ່ລະ? ຍາກໆ ຂ້ອຍໄປບໍ່ໄດ້ດອກ ຄາຫຼານ. ໂອ້ຍ ອັນນັ້ນກໍເຮັດບໍ່ທັນແລ້ວຢູ່ ໄປກ່ອນ ຂ້ອຍໄປບໍ່ໄດ້. ລົດລົ້ມຫົວແຕກຂາຫັກ ບັດໄປໂຮງບານຄືໄປໄດ້ ມັນຄືບໍ່ໄປເຮັດອັນນັ້ນສາກ່ອນເນາະ. ຈັ່ງຊັ້ນແຫຼ້ວ ບາດນີ້ກໍວ່າໄປອີກແນວໜຶ່ງເດ້ບາດນີ້. ໂອ້ຍ ນັ່ງບໍ່ໄດ້ ຂາຫັກ ສະໝອງກະເທືອນແລ້ວ ໄປແລ້ວເດ້ ໄປຫັ້ນເດ້ບາດນີ້. ສົມມຸດວ່າ ສີກເວລາມາຟັງທຳ ສີກເວລາມານິດໜ້ອຍກໍບໍ່ເປັນຫຍັງເດ້ຕອນນັ້ນເນາະ. ນັ້ນແຫຼ້ວ ເສຍດາຍເວລາ. ຈັ່ງຊັ້ນແຫຼ້ວ ຫຼາຍຢ່າງທີ່ພວກເຮົາຄິດຄາດບໍ່ເຖິງກໍແລ້ວກັນນາ. ເພາະທຳມະຄວາມຈິງມັນຢູ່ເໜືອໂລກຢູ່ແລ້ວ ມັນບໍ່ໄຫຼໄປຕາມກະແສໂລກເດ້. ກະແສໂລກອິດສາລິດສະຍາ ຢາກລ່ຳຢາກລວຍ ຢາກໄດ້ ຢາກເປັນນັ້ນນີ້ ຈັ່ງຊັ້ນຈັ່ງຊີ້ ຢາກມີອຳນາດ ຢາກອວດ ຢາກເກັ່ງ. ພວກເຈົ້າຮູ້ຈັກບໍ່? ສິ່ງໃດທີ່ຫຼີກລ່ຽງໄມ່ໄດ້? ເອົ້າ ສິ່ງໃດທີ່ພວກເຮົາບໍ່ອາດສາມາດຫຼີກລ່ຽງໄດ້ເລີຍນີ້ ເກີດແລ້ວຕ້ອງແກ່ ຕ້ອງເຈັບປວດປ່ວຍ ແລະ ຕ້ອງຕາຍ ຫຼີກລ່ຽງບໍ່ໄດ້. ໄມ່ມີສິ່ງໃດປ້ອງກັນຄວາມແກ່ ຄວາມເຈັບ. ຮູ້ຈັກເຈັບບໍ່ດຽວນີ້? ນັ້ນແຫຼ້ວ ແລະ ຄວາມຕາຍບໍ່ມີ. ນັ້ນແຫຼະ ຈັ່ງວ່າເມື່ອທຳມະເກີດຂຶ້ນແລ້ວ ກໍພາກັນຝຶກຫັດປະຕິບັດ ເອົາໃຈໃສ່ເຈົ້າຂອງແດ່ເລີຍ. ຢ່າເອົາໃຈໃສ່ແຕ່ຜູ້ອື່ນຫຼາຍ. ສ່ວນມາກມັນເອົາໃຈໃສ່ຜູ້ອື່ນເດ້ເນາະ. ບໍ່ແມ່ນທຳມະດາເດ້ ຄົນທີ່ຄິດພໍ້ບໍ່ບຸເນາະ. ນີ້ແຫຼ້ວ ເອົາໃຈໃສ່ຜູ້ອື່ນ. ໂອ້ ບັກນັ້ນເປັນຕາຊັງເນາະ ເພິ່ນເອົາໃຈໄປໃສ່ເຂົາ ໄປມີຄວາມຮູ້ສຶກນຳເຂົາລະ. ນັ້ນເປັນຕາຮັກເນາະ ດີໆ ນັ້ນເອົາໃຈໃສ່ເຂົາລະ. ບໍ່ເຄີຍເອົາໃຈໃສ່ເຈົ້າຂອງເນາະ. ນັ້ນແຫຼະ ຄົນເຮົາສ່ວນມາກບໍ່ຢູ່ກັບຄວາມຮູ້ສຶກຕົວເອງ ໄປຢູ່ແຕ່ຄວາມຮູ້ສຶກຜູ້ອື່ນ. ມັນຍ່າງຊື່ໆນີ້ກໍຊັງເດ້. ຍ່າງກໍແບບນີ້ແບບນີ້ ຂະແຈກຂະແຈກໄປ ກວນຕີນກໍວ່າອີກ. ໜ້າຕາເຂົາກໍກວນຕີນອີກພຸ້ນເດ້. ຮຽກວ່າເອົາໃຈໃສ່ແຕ່ຜູ້ອື່ນ ບໍ່ເອົາໃຈໃສ່ເຈົ້າຂອງເລີຍ. ຜູ້ນັ້ນເປັນຕາຮັກເນາະ ວ່າເດ້ບາດນີ້ເນາະ. ໄປພໍໃຈແຕ່ອັນຈັ່ງຊັ້ນລະບັດນີ້. ເດັກນ້ອຍກໍເປັນຕາຮັກ ຫຼືຜູ້ຍິງຜູ້ຊາຍກໍເປັນຕາຮັກ ເດັກນ້ອຍກໍເປັນຕາຊັງກໍມີເດ້ເນາະ. ເອົາໃຈໃສ່ແຕ່ຜູ້ອື່ນ. ບາດນີ້ມັນບໍ່ແຄ່ນັ້ນ ມັນລາມໄປຫາຍາດສາຍໂລຫິດມັນໄປອີກ. ພໍ່ມັນກໍເປັນຕາຊັງ ຕາຊັງຕົວະ ແມ່ມັນຫັ້ນຄັກ ອີຫ່ານີ້ຂີ້ລັກຂະໜາດ ນັ້ນ ງ່າຍໆ ອັນນິນທາຄົນ ຊັ້ນລະ ເລີຍເອົາໃຈໃສ່ແຕ່ຜູ້ອື່ນ. ບໍ່ແມ່ນແຄ່ນັ້ນເດ້ ໃຊ່ແຕ່ພຽງເທົ່ານັ້ນ. ເອົາໃຈໃສ່ໝາກໍເອົາໃຈໃສ່ເດ້ ບໍ່ວ່າແຕ່ເອົາໃຈໃສ່ຄົນເນາະ. ໝາຕົວນັ້ນເປັນຕາຊັງ ຕາຊັງ ກູວ່າຈະຜ່ານໄປເຮືອນອີຫ່ານັ້ນ ກູສັ່ງໝາມັນໄລ່ ເຫົ່າດີດີ ເຫົ່າແມ່ງຫຍັງກະດໍເພິ່ນເດ້ ນະ. ນັ້ນແຫຼ້ວ ເມື່ອມີຄວາມ ບາດນີ້ກໍໝາເຮືອນນັ້ນດີໆ ເຂົາວ່າເດ້ ມື້ນັ້ນງູມາແມ່ສູ ເຂົາວ່າ ມັນໄລ່ງູໃຫ້ກູແນ່. ທຸກຢ່າງເລີຍ ພວກເຮົາໄປເອົາໃຈໃສ່ຜູ້ອື່ນ. ງົວຕົວນັ້ນງາມໆເດ້ ບາດນີ້ ສີມະຂາມປຽກເນາະ ລາຄາກໍສູງພ້ອມ. ງົວບາມັນປົນໄທໃຫຍ່. ພວກມັກງົວເນື້ອ ຊາໂລເລເນື້ອດີ ລີມູຊາ ຊາໂລເລເນາະ. ບາມັນບໍ່ແຊບ ວ່າເດ້ບາດນີ້. ມາ ມັນຊິແຊບສ່ຳງົວກີ້ບໍ່ເນາະ? ງົວກີ້ ງົວກີ້ປໍເດ້ ມັນແຊບ. ຊຸມື້ມັນຈັກເບິດລະມັ້ງ ແຕ່ວ່າອາດຈະຍັງຢູ່ເນາະ. ຫາມາຕົກພູດຫາເຮົາຕາສິນ ຫາງົວກີ້ແດງນີ້ນະ. ນັ້ນແຫຼະ ຈັ່ງຊັ້ນແລ້ວ ລີມູຊາ ຊາໂລເລ ບາມັນ ບຣາຊິນເນາະ ອອກໄປນຳງົວ ອອກໄປນຳໝາ ອອກໄປນຳນົກ ອອກໄປນຳປາ ອອກໄປນຳກຸ້ງ ນຳເປັດ ໝູ ໂອ້ ສາລະພັດ. ນັ້ນ ບໍ່ເຄີຍເອົາໃຈໃສ່ເຈົ້າຂອງດອກ. ອອກໄປນຳຫຼານຜູ້ນັ້ນລູກຜູ້ນີ້ໄປລະບາດນີ້. ນັ້ນແຫຼະ ຫຼາຍຢ່າງທີ່ພວກເຮົາບໍ່ຮູ້ຕົວເອງວ່າພວກເຮົາກຳລັງເປັນທຸກກັບສິ່ງໃດ ເປັນທຸກກັບສິ່ງທີ່ຮັກ ເຂົ້າໃຈບໍ່ລະ? ກັບສິ່ງທີ່ຮັກນັ້ນແຫຼະ. ໃນຄວາມຮັກນັ້ນຈະມີຄວາມກຽດຊ່ອນຢູ່ໃນນັ້ນ ເຫັນບໍ່ລະ? ນັ້ນແຫຼະ ເປັນທຸກກັບສິ່ງເຫຼົ່ານີ້ ເພາະປາດຖະໜາຄວາມສຸກ ຄວາມພໍໃຈ. ນັ້ນແຫຼະ ຄວາມທຸກກໍຢູ່ນຳກັນນັ້ນແຫຼະ. ຢາກໄດ້ເຂົາແລ້ວບໍ່ໄດ້ ສູນເດ້ ທຸກບໍ່ລະ? ແລ້ວບໍ່ໄດ້ດັ່ງໃຈ ທຸກກັບຮູບ ບຸກຄົນນັ້ນ ສັດນັ້ນ ສິ່ງຂອງນັ້ນ ນີ້ ທຸກເພາະຮັກ ແມ່ນບໍ່ລະ? ທຸກກັບຮູບ ບຸກຄົນ ສັດ ສິ່ງຂອງ ທຸກເພາະລົດຊາດຂອງຊີວິດທີ່ໄປກະທົບກະທັ່ງກັບເຂົານັ້ນ ເນຍ ທຸກເພາະກິ່ນກໍມີ. ຫາງເທື່ອເຂົາຕົດ ມັກເຂົາຢູ່ ແຕ່ວ່າກູຊັງຕອນມັນຕົດເນາະ. ຮູບ ລົດ ກິ່ນ ສຽງ ທຸກເພາະສຽງ ເຂົາບໍ່ຍ້ອງ ເຂົາບໍ່ເວົ້ານຳ ເຂົາເວົ້າກະແທກແດກດັນເນາະ. ທຸກເພາະສຽງບໍ່ລະ? ນັ້ນແຫຼະ ລ້ວນແລ້ວແຕ່ເປັນຄວາມ ທີ່ຈິງຄົນມັນຫາປາດຖະໜາຄວາມສຸກຄວາມພໍໃຈນັ້ນເອງ ມັນຈຶ່ງເປັນທຸກ ເພາະວ່າມັນບໍ່ຖືກໃຈ ບໍ່ໄດ້ຕາມທີ່ເຈົ້າຂອງຕ້ອງການ. ເຂົາອາດຊິເວົ້ານຳທຳມະດາ ແຕ່ວ່າສຽງມັນອອກໃນສຳນຽງກະແທກເນາະ. ເວົ້າຫ້ວນໆ ວ່າເດ້ເນາະ. ໄປໃສມານໍ? ໄປໃສສ້າງກູນາ. ເຂົາອາດຊິບໍ່ເວົ້າຈັ່ງຊີ້ດອກນະ. ນັ້ນແຫຼະ ສຽງກະແທກແດກດັນ. ລາງເທື່ອເຂົາບໍ່ເວົ້ານຳເນາະ ມັນຕ້ອງຄິດລະ ຜູ້ນີ້ເພິ່ນໄປຕັດສິນໃຫ້ເຂົາອີກ. ມຶງບໍ່ເວົ້າກະຊ່າງ ມຶງຕ້ອງຄິດລະ ວ່າເດ້ເນາະ. ໂອ້ຍ ບໍ່ທຳມະດາເດ້. ໂອ້ຍ ສັດ ພວກສັດທັງຫຼາຍເປັນແບບນີ້ ເຫັນບໍ່? ສັດແປວ່າຫຍັງ? ພວກເຈົ້າເຂົ້າໃຈບໍ່ລະ? ຜູ້ມີອາລົມທີ່ຍັງຂ້ອງຢູ່ກັບຄວາມຍິນດີພໍໃຈ ຈຶ່ງຮຽກວ່າສັດ. ຜູ້ຍັງມີຄວາມຢາກຢູ່ ຢາກກໍຢາກຍິນດີພໍໃຈຕົວດຽວນີ້ແຫຼະ ປາດຖະໜາຄວາມສຸກຕົວດຽວນີ້ແຫຼະ ຈຶ່ງຊື່ວ່າສັດທັງຫຼາຍນັ້ນແຫຼະ. ນະ ພວກເຮົາພິຈາລະນາເບິ່ງ ບໍ່ແມ່ນພິຈາລະນາຜູ້ອື່ນເດ້ ພິຈາລະນາເຈົ້າຂອງນີ້ ປະສົບການຈິງໃນຊີວິດຈິງຂອງເຈົ້າຂອງນີ້ເດ້. ບໍ່ແມ່ນໄປຊອມຜູ້ອື່ນ ອັນ ໂອ້ ແມ່ນຄືອາຈານວ່າອີ່ຫຼີນັ້ນ ອີ່ຫ່ານເປັນອີ່ຫຼີນັ້ນ ສ່ວນມາກເປັນຈັ່ງຊີ້. ເບິດຢູ່ນຳໝູ່ນີ້ລະເນາະ ຮອດພວກຟັງຢູ່ທາງບ້ານ ນັ້ນເປັນຄືຫຼວງພໍ່ວ່າອີ່ຫຼີເດ້ນັ້ນ ພຸ້ນໄປຊອມຜູ້ອື່ນພຸ້ນແໝ ບໍ່ໄດ້ຊອມເຈົ້າຂອງເດ້. ເຮັດຈັ່ງໃດມັນຊິໄປເຫັນເນາະ ເຫັນທຳຄວາມຈິງເຈົ້າຂອງເອງ. ນັ້ນແຫຼະ ທີ່ບອກໄປສັງເກດເບິ່ງເດີ ໄປຊອມເບິ່ງເດີ ພິຈາລະນາເບິ່ງເດີ ພິຈາລະນາຜູ້ອື່ນພຸ້ນບໍ່ຖືກ ເຂົ້າໃຈບໍ່ລະ? ປະສົບການຈິງໃນຊີວິດຈິງຂອງເຈົ້າຂອງເອງ. ພວກເຮົານີ້ພາກັນດີ້ນລົນສະແຫວງຫາຫຍັງ? ຄວາມສຸກ ຄວາມສົມຫວັງ ບໍ່ແມ່ນບໍ? ໃນຕອນທີ່ເຮົາຫາຢູ່ນີ້ແຫຼະ ຊິບໍ່ມີບໍ່ ອາລົມກະທົບກະທັ່ງກັນ ແມ່ນບໍ່ລະ? ແຕ່ລະມື້ແຕ່ລະເວັນຕື່ນຂຶ້ນມານີ້ ເອົ້າ ອາລົມປ່ຽນປຸບປັບປຸບປັບປຸບປັບ ພໍໃຈໄມ່ພໍໃຈ ພໍໃຈໄມ່ພໍໃຈຢູ່ຕະຫຼອດເນາະ. ບະ ມັນ ເພິ່ນທຽບໄວ້ຈັ່ງໃດດອກ ມັນເປັນເລື່ອງທີ່ເລິກເກີນໄປ. 1 ວິນາທີເທົ່າກັບ 3 ລ້ານພົບ 3 ລ້ານຊາດ ຈັ່ງຊີ້ແໝ. ພວກເຮົາອາດຊິຄິດບໍ່ເຖິງກໍໄດ້ ເພາະສິ່ງນີ້ມີ ສິ່ງນີ້ຈຶ່ງມີ. ເມື່ອຄິດແບບນີ້ ເກີດອາລົມແບບນີ້ ໄປເກີດແບບນີ້ແລ້ວ ໄຫຼຍາວເລີຍເຖິງ 3 ລ້ານຊາດ ເຂົ້າໃຈບໍ່ນີ້? ເພາະສ້ຽວວິນາທີດຽວນັ້ນແຫຼະ ນັ້ນ ເປັນອະຈິນໄຕເນາະ. ມັນຫາເຫດຜົນຍາກ ມັນຫາວັນເວລາມາທຽບຍາກ ເພິ່ນເລີຍວ່າບໍ່ຕ້ອງໄປຄິດດອກ. ແຕ່ພວກເຮົາສາມາດຝຶກຕົນເອງໄດ້ ໃນອານາປານະສະຕິ ໃນລົມຫາຍໃຈ ໃນອີ່ຫຍັງ ມັນຮູ້ໂຕໄດ້ນະ ເອົາຕາມສະໝອງປັນຍາເຈົ້າຂອງເອງ. ຈັກມີບໍ່ບຸປັນຍາ ຢ້ານແຕ່ມີແຕ່ປັນຫາ ມີແຕ່ປັນຫານັ້ນແຫຼະ. ຖ້າວ່າເຂົ້າມາຝຶກຫັດປະຕິບັດທຳ ມາຖາມເອົາຜົນມັນໂລດນຳເພິ່ນນັ້ນເນາະ. ຖ້າວ່າທຸກ ກູກໍຢາກຕັດຖິ້ມດຽວນີ້ເດ້. ເພາະວ່າຫຍັງ ບໍ່ຟັງເພິ່ນ. ທຸກອັນເຮົາຄວນກຳນົດຮູ້ ແມ່ນບໍ່ຊັ້ນ? ປະລິນເຍຍັນຕິເມ ພິກຂະເວ ອິເມສຸ ຈະຕູສຸ ອະລິຍະສັດເຈສຸ ນີ້ ທຸກນີ້ ອັນເຮົາຄວນກຳນົດຮູ້ ບໍ່ແມ່ນຕັດມັນ. ຕັດຈັ່ງໃດມັນກໍບໍ່ຂາດດອກ ຄືເຮົາຊັງກັນນັ້ນແຫຼະ. ພຸ້ນມັນໜີໄປຢູ່ອາເມລິກາ ຄິດພໍ້ຍາມໃດກູກໍສູນຂຶ້ນມາຍາມນັ້ນຢູ່ ກໍເປັນທຸກເນາະ. ເຮົາກໍກຳນົດຮູ້ຕົວະ ຮູ້ວ່ານີ້ມັນເກີດຈາກຫຍັງ ກູຄືເປັນແນວນີ້ ກູຄືຊັງມັນຄັກແທ້ນີ້ແໝ. ເອົ້າ ແລ້ວກູຊິຊັງມັນເຮັດຫຍັງ ໄປກໍຄິດໄປນັ້ນລະເວີຍເນາະ. ຫາວິທີກຳນົດແໝ ນັ້ນແຫຼະ ກຳນົດຮູ້ຕົວະ ບໍ່ແມ່ນຕັດເອົາເລີຍ. ເໝືອນກັນກັບຜູ້ມາປະຕິບັດທຳ ຢາກເອົາຍອດມັນສ່ຳເພິ່ນໂລດ ຢາກເອົາໂລດ ເລີຍເປັນມີແຕ່ຄິດເອົາ. ຫຼາຍໆຄົນຟັງທຳອົງນັ້ນອົງນີ້ມາ ສຳນັກນັ້ນນີ້ມາ ອ່ານມາ ເວົ້າແຕ່ຍອດມັນ ຄືບໍ່ເບິ່ງເຫດມັນແດ່. ໄປເບິ່ງແຕ່ຕອນເພິ່ນສຳເລັດ ເວົ້າເລື່ອງສຳເລັດ. ຫຼວງປູ່ໝັ້ນ ຫຼວງປູ່ບົວ ຫຼວງປູ່ຈວນ ຫຼວງປູ່ອົງນັ້ນອົງນີ້ເດ້ ໄປເວົ້າແຕ່ ໂອ້ຍ ເພິ່ນເປັນອະລະຫັນເດ້ ມີລິດມີເດດ ຫູທິບຕາທິບ ໄປເວົ້າພຸ້ນເດ້. ຄືບໍ່ຄິດຕອນທີ່ເພິ່ນປະຕິບັດຢູ່ນັ້ນ ຄິດຕອນທີ່ເພິ່ນຢູ່ຈັ່ງໃດ ເພິ່ນເຮັດຈັ່ງໃດ ເພິ່ນຄືເປັນແບບນັ້ນໄດ້ ເຂົາຄືວ່າເພິ່ນເປັນອະລະຫັນ ຄືບໍ່ໄປເບິ່ງຕອນທີ່ທ່ານກະທຳມັ້ງ ແມ່ນບໍ່? ຕອນທີ່ເພິ່ນກະທຳຢູ່ຫັ້ນ ເຮົາຢູ່ໃສ? ມີແຕ່ຊິເອົາຍອດມັນເນາະ. ນັ້ນແຫຼ້ວ ເໝືອນກັນນັ້ນແຫຼະກັບ ເຂົາເປັນຫຍັງຄືລ່ຳລວຍ? ບໍ່ແມ່ນອິດສາເຂົາວ່າແຕ່ເຂົາຂາຍຢາບ້າ ອັນນັ້ນນີ້ເນາະ. ສຶກສາຕອນທີ່ເຂົາກະທຳແດ່ ບໍ່ແມ່ນວ່າໄປເອົາແຕ່ຜົນສຳເລັດ. ເນີ້ຍ ຕ້ອງຖາມວ່າພວກເຈົ້າເຮັດມາແນວໃດ ພວກເຈົ້າຄືແນວນັ້ນແນວນີ້. ຄືປູກເຂົ້າງາມນັ້ນແຫຼະ ປາດ ເຂົ້າເຈົ້າຄືງາມແທ້ ພວກເຈົ້າເຮັດແນວໃດ? ເຂົາກໍວ່າໄຖຫຸດກ່ອນ ກົບເຟືອງປີນຂຶ້ນມາຄັ້ງໜຶ່ງຄັ້ງສອງ ໄຖຊ້ຳອີກເທື່ອໜຶ່ງ ຈັ່ງດຳ ຂ້ອຍໃສ່ຝຸ່ນຂີ້ງົວຂີ້ຄວາຍຕົວະ ບາດຊິເປັນໝາກ ຂ້ອຍຈັ່ງເອົາປຸຍໝາກດອກໄປໃສ່ ກໍຖາມເຂົາຈັ່ງຊີ້ ໝາກກໍເຕັມກະດົກຕົວະບາດນີ້. ບໍ່ແມ່ນວ່າເບິ່ງໜ້າເຂົາແນວນັ້ນ ເຂົາມັນງາມໆເນາະ. ນັ້ນແຫຼະ ຖ້າຢາກຮູ້ວ່າເຂົາສຳເລັດແບບໃດ ກໍໄປຖາມວິທີທຳກັບເຂົາຕົວະ. ນັ້ນແຫຼ້ວ ປະຕິບັດທຳກໍມີແຕ່ໄປຍ້ອງແຕ່ຜູ້ນັ້ນຜູ້ນີ້ ແຕ່ວ່າບໍ່ເຄີຍເບິ່ງເຈົ້າຂອງ ແນ່ ໄປໃຫ້ຄວາມສຳຄັນແຕ່ກັບຜູ້ອື່ນຄືເກົ່າເນາະ. ນັ້ນແຫຼ້ວ ຈັ່ງວ່າໃຫ້ທຸກຄົນເລີ່ມຕົ້ນໃໝ່ໄດ້ທັງນັ້ນແຫຼະ. ເພິ່ນກໍສອນ ເພິ່ນກໍບອກຢູ່ຊຸມື້ຊຸມື້ເດ້ ເວົ້າອັນເກົ່າຫັ້ນແຫຼະ. ຫູດັງ ຫູດັງເດີ ຢູ່ໃຜກໍດີ. ອານາປານະສະຕິ ເປັນຜູ້ມີຄວາມຮູ້ສຶກຢູ່ກັບລົມຫາຍໃຈ ເຢັນເຂົ້າໄປສຸດດັງຫັກ ເຢັນຢູ່ໃນໂພງຈະມູກ ມ່ວນໆນີ້ ບໍ່ຕ້ອງໄປຕາມວ່າມັນຢູ່ຊານດັງດອກ ມັນສຸດປາຍຫູດັງກໍຈົບ. ເຢັນເຂົ້າໄດ້ເຢັນອອກ ນີ້ເລີ່ມຕົ້ນແລກ. ຕໍ່ມາໃນເຢັນເຂົ້າໄດ້ເຢັນອອກ ກໍເກີດຄວາມຮູ້ສຶກ ນິ່ມໆ ໜ່ວງໆ ຢູ່ກາງຄິ້ວກາງໜ້າຜາກ ກາງຫົວໄປເລື້ອຍ ນັ້ນ. ບາງຄົນກໍ ເຢັນອີ່ມໆເຂົ້າໄປ ເຍືອກໆເຂົ້າໄປໃນກາງສະໝອງພຸ້ນ. ຫັ້ນແລ້ວ ເລີ່ມຕົ້ນຕ້ອງອາໄສລົມຫາຍໃຈ ຄວາມຄິດນຶກເຂົ້າມາສູ່ລົມຫາຍໃຈ. ຄົນທາງໂລກ ຫຼືເລື່ອງຂອງໂລກນະ ຕ້ອງການເຫດຜົນ ສະຫຼຸບ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ເສຍຫຼືໄດ້ກຳໄລ ແມ່ນບໍ່? ມີຜິດມີຖືກ ມີຮ້າຍມີດີ ມີເສຍ ມີກຳໄລ ແຕ່ວ່າທາງທຳ ໄມ່ມີຮ້າຍ ໄມ່ມີດີ ໄມ່ມີຜິດ ໄມ່ມີຖືກ ຈຶ່ງພະຍາຍາມທີ່ຈະຕ້ອງຕັດຄວາມຄິດເຫັນທັງເບິດອອກ. ເພິ່ນຈຶ່ງໃຫ້ເຮົານັ້ນກັບເຂົ້າມາເປັນຜູ້ມີຄວາມຮູ້ສຶກຢູ່ກັບລົມຫາຍໃຈ ຮູ້ສຶກເຢັນເຂົ້າເຢັນອອກຢູ່ກັບລົມຫາຍໃຈນີ້ແຫຼະ. ຄວາມຄິດມັນເກີດບໍ່ໄດ້ ເຮົາຊິບໍ່ໄດ້ໄປສົນໃຈຜູ້ອື່ນ. ສ່ວນມາກເຮົາໄປສົນໃຈຜູ້ອື່ນ ເຫັນບໍ່ນີ້? ແຕ່ວ່າບໍ່ເຄີຍສົນໃຈເຈົ້າຂອງ ໄປໃຫ້ຄວາມສຳຄັນແຕ່ກັບບຸກຄົນຜູ້ອື່ນ. ອົງນັ້ນເປັນອະລະຫັນ ອົງນັ້ນບາລະມີສູງ ອົງນັ້ນເກັ່ງເນາະ. ເຈົ້າຂອງຊິບໍ່ເກັ່ງບໍ່ ແຕ່ເຈົ້າຂອງບໍ່ເຮັດເອົາແມ. ນັ້ນແຫຼະ ເລີຍວ່າ ນີ້ເວົ້າອ້ອມໆມາສາກ່ອນນີ້ ໄປໃຫ້ຄວາມສຳຄັນກັບຄົນນັ້ນຄົນນີ້ ບຸກຄົນ ສັດ ສິ່ງຂອງ ແມ່ນບໍ່ລະ? ໄປໃຫ້ຄວາມສຳຄັນແຕ່ເລື່ອງອື່ນໆ. ເປັນຫຍັງຄືບໍ່ໃຫ້ຄວາມສຳຄັນກັບເຈົ້າຂອງແດ່? ຫຼືຢ່າໄປດູສະເພາະຜົນທີ່ທ່ານສຳເລັດ ໄປຖາມວ່າທ່ານທຳຢ່າງໃດຈຶ່ງສຳເລັດ ແມ່ນບໍ່ລະ? ທ່ານທຳຢ່າງໃດນີ້ ໄປຖາມເອົາວິທີທຳຕົວະ ບໍ່ແມ່ນໄປຖາມເອົາຜົນມັນ. ຄືວ່າລະ ຄົນມັກງ່າຍຊຸມື້ນີ້ເນາະ ບໍ່ທັນໄດ້ຊື້ໃນບັກຫຸ່ງມາປູກຢູ່ ແຕ່ວ່າຄິດໄວ້ຊື່ໆ ພັນອີ່ຫຍັງ ຫຍັງຍາວໆນີ້ ພັນອີ່ຫຍັງໝໍ້ໆນີ້ ແມ່ນພັນຫຍັງວະ? ໂອ້ຍ ບາດຊິຄິດບໍ່ອອກກໍບໍ່ອອກເວີຍ ເປັນຕາຊັງຫຍັງນັ້ນນະ. ນັ້ນແຫຼະ ໝາກຫຸ່ງໜ່ວຍຍາວໆ ຄືໄປເຫັນຂອງຜູ້ອື່ນໄວ້ແລ້ວ ບັກຍາວທັງດົກ ຄິດໄວ້ຊື່ ແຕ່ວ່າທັນໄດ້ປູກ ຢາກໄດ້ເໝືອນເຂົາລະ ແຕ່ວ່າບໍ່ຮູ້ວ່າເຂົາພວນດິນແບບໃດ ເຂົາໃສ່ປຸ໋ຍແບບໃດ ເຂົາຫົດນ້ຳແບບໃດເນາະ. ຈັ່ງຊັ້ນແລ້ວ ຄິດ ບໍ່ທັນໄດ້ໄປຊື້ເດ້ນີ້ ແຕ່ວ່າຄິດ ແຕ່ວ່າເອົາຜົນມັນລະພຸ້ນ. ນັ້ນແຫຼະ ຈຶ່ງວ່າໄປໃຫ້ຄວາມສຳຄັນແຕ່ທາງນອກ ໃຫ້ຄວາມສຳຄັນເຈົ້າຂອງແດ່ ວ່າແຕ່ລະຄົນ ທຳມະພຸດທະເຈົ້າເພິ່ນເນັ້ນເຂົ້າມາດູຕົວເອງ ດູຫຍັງ? ດູຄວາມຄິດຕົວເອງ ດູຄວາມຮູ້ສຶກຕົວເອງ ຄວບຄຸມຄວາມຄິດ ຄວາມຮູ້ສຶກຂອງເຈົ້າຂອງເອງ ຈິດ ກາຍ ເວທະນາ ເວທະນາ ກາຍ ຈິດ ນັ້ນແຫຼະ. ເຮົາເວົ້າເລື່ອງຈິດກ່ອນໂລດ ເພາະວ່າທຸກສິ່ງທຸກຢ່າງມັນຄຸມເບິດກໍໄດ້ ບໍ່ຜິດກໍແລ້ວກັນ ເອົາອັນໃດໜຶ່ງຂຶ້ນກ່ອນໄດ້ເບິດແຫຼະ ບໍ່ຫາແຕ່ຕາມຫຼັກສູດມັນດອກ ແມ່ນບໍ່ລະ? ກາຍ ເວທະນາ ຈິດ ທຳ ຈິດ ເວທະນາ ກາຍ ໄດ້ບໍ່? ວ້າຍ ຍັງວ່າທຸກຢ່າງມັນເກີດຈາກຈິດ ມັນຢູ່ໃນຈິດນີ້. ຜູ້ໃດເຂົ້າໃຈຫຼັກທຳກໍຄືຕ້ອງເຂົ້າໃຈຫຼັກຈິດນັ້ນແຫຼະ ຄວາມຄິດກໍວ່າໄດ້ ນັ້ນແຫຼະ. ຄົນເຮົາມັນກໍເປັນທຸກເປັນສຸກກັບຄວາມຄິດຢູ່ນີ້ແຫຼະ ແມ່ນຫຍັງຊັ້ນນະ? ໂອ້ຍ ໄປສົນໃຈຫຼັກການມັນຊື່ໆ ນັ້ນລະ. ນັ້ນແຫຼະ ເວລາເຮົາຢ້ານ ໄປປ່າໄປເຂົາຜູ້ດຽວ ໄປປ່າຊ້າເນາະ ມັນເປັນຫຍັງຄືຢ້ານ? ເອົາ ຄວາມຄິດບໍ່ແມ່ນບໍ່? ແຕ່ຄວາມຄິດຕົວະ ມັນຄິດເຖິງຜີແໝ ຜີມາຈາກໃສ? ຜີມາຈາກຄວາມຈຳເນາະ ນັ້ນແຫຼະ. ແຕ່ວ່າມັນບໍ່ເຄີຍຈຳຮູດັງເຈົ້າຂອງຈັກເທື່ອ ມັນໄປຫາຈຳແຕ່ຮູດັງຜູ້ອື່ນນີ້ເນາະ. ມັນໄປຈຳຈາກການກະທຳຜູ້ອື່ນ ມັນເລີຍອອກນອກໂຕ. ນັ້ນແຫຼະ ຫຼັກທີ່ມັນງ່າຍແລ້ວ ທີ່ເພິ່ນສອນພວກເຮົາມານີ້ ສະຕິປັດຖານສີ່ນີ້ ເປັນພາສາບາລີ. ພາສາເຮົາວ່າ ຄິດຮອດລົມຫາຍໃຈເຈົ້າຂອງແດ່ ຄິດເຖິງລົມຫາຍໃຈເຈົ້າຂອງແດ່. ສະຕິກໍແປວ່ານຶກເຖິງ ແປວ່າຄິດຮອດ. ນຶກເຖິງລົມແດ່ເດີ ຄິດຮອດລົມແດ່ເດີ. ບາດນີ້ເອົາຫຍັງ? ຄືວ່າກາຍ ເວທະນາ ຈິດ ທຳ. ກາຍກໍວ່າມັນສ່ວນໃຫຍ່ໂພດ ຈັກຊິເອົາຈຸດໃດຂອງກາຍ. ທີ່ຈິງເພິ່ນກໍບອກໄວ້ເບິດນັ້ນແຫຼະ ໃນອະສຸພະກຳມະຖານ ກຳມະຖານ 10 ນັ້ນນະ ຈັກບໍ່ລະ? ບາດນີ້ມັນເປັນຕາຍາກ ເພິ່ນກໍເລີຍເອົາລົມຫາຍໃຈ ລົມຫາຍໃຈນັ້ນແຫຼະ ເປັນກາຍໃນກາຍອັນໜຶ່ງ. ຄິດຮອດລົມຫາຍໃຈເຂົ້າອອກເດີ ຄິດຮອດສ່ຳໃດ ກໍຄິດຮອດໃຫ້ມັນສຸດໝ່ອງດັງຫັກນີ້ແຫຼະ ໃຫ້ມັນເຢັນ ສູດລົມເຂົ້າໄປ ມັນກໍເຢັນສຸດດັງຫັກນີ້ແຫຼະ. ຢ່າໄປນຳລົມນະເຂົ້າທ້ອງ ມັນເປັນພາລະ ມັນຈຸກໆຈິກໆ ແມ່ນບໍ່ລະ? ໂອ້ ໜ້າອົກພອງແລ້ວ ທ້ອງພອງແລ້ວ ວ່າໄປເດ້ບາດນີ້. ເວລາອອກກໍນຳລົມເຂົ້າ ນຳລົມອອກບັກຍາວໆນີ້ ເອົາໝ່ອງດຽວຫ້ຽນໆ ນະ ໄປຫຍັງ ຕຶດປຸດໂລດນີ້ ຕຶກເຂົ້າໝ່ອງລົມນີ້ ອອກກໍແຄ່ນີ້ ເຂົ້າກໍຢູ່ແຄ່ນີ້ ຢູ່ໃນໂພງຈະມູກນັ້ນແຫຼະ. ກໍເລີຍວ່າ ຄິດຮອດລົມຫາຍໃຈເຈົ້າຂອງ. ຖ້າເຮົາຄິດເຖິງລົມຫາຍໃຈເຈົ້າຂອງໄດ້ແລ້ວ ຄວາມຮູ້ສຶກໃນກາຍຂອງເຮົາເອງ ມັນກໍມີຂຶ້ນມາເອງຫັ້ນແຫຼະບາດນີ້. ເພາະວ່າເຮົາໄປຄິດເຖິງແຕ່ຜູ້ອື່ນ ຄວາມຮູ້ສຶກແລ້ວໄປເກີດກັບຜູ້ອື່ນ ຄວາມຮູ້ສຶກພໍໃຈ ແລະ ໄມ່ພໍໃຈນັ້ນເອງ. ບາດນີ້ຖ້າເຮົາຄິດເຖິງລົມຫາຍໃຈຕົວເອງ ຄວາມຮູ້ສຶກກໍເກີດຂຶ້ນໃນຕົວເອງ. ຄົນເຮົານະ ບໍ່ມີຜູ້ໃດຮັກເຈົ້າຂອງເທົ່າຕົວເອງດອກ. รักใดที่จะเสมอด้วยรักตนไม่มี ມັນບໍ່ຊັງເຈົ້າຂອງດອກ ແມ່ນບໍ່? ຄວາມຮູ້ສຶກຈຶ່ງເກີດຂຶ້ນ ອາການປີຕິ ເອີ້ນວ່າເວທະນາ. ທີແລກເວທະນາ ຂະໜາດມີຄວາມຮູ້ສຶກນຳຮ່າງກາຍ ພິກໄປພິກມາ ເຈັບແຂ້ງເຈັບຂາ ເພິ່ນກໍຍັງວ່າ ເພິ່ນກໍວ່າເປັນລະດັບດີລະດັບໜຶ່ງຢູ່ເດ້ ແມ່ນບໍ່ລະ? ແຕ່ວ່ານັ້ນຍັງໄມ່ຖືກອີກ ເວທະນາໃນເວທະນາອີກ ນັ້ນ ແມ່ນຫຍັງເວທະນາໃນເວທະນາ? ເວທະນານອກ ພໍໃຈກັບໄມ່ພໍໃຈ. ຖ້າມັນນັ່ງດີ ບໍ່ທັນເຈັບປວດ ມັນກໍພໍໃຈຢູ່ເນາະ. ຖ້າມັນປວດຂາເດ້ ກູກໍບໍ່ພໍໃຈ. ແຕ່ວ່າໃນເວທະນາອີກ ເຂົາເປັນຫຍັງນີ້? ຢູ່ກາງຂອງເວທະນາທີ່ພໍໃຈແລະໄມ່ພໍໃຈນີ້ ອຸເບກຂາເວທະນາ. ເວທະນາມີສາມຢ່າງ ຄວາມຮູ້ສຶກມີສາມຢ່າງ. ແຕ່ວ່າເວທະນາຊິບໍ່ເຂົ້າໃຈອີກ. ຮູ້ຈັກຄຳວ່າຄວາມຮູ້ສຶກບໍ່? ເນາະ. ໂອ້ຍ ເວົ້ານຳເດັກນ້ອຍມື້ນັ້ນເວົ້າຍາກ. ຄວາມຮູ້ສຶກເຈັບແຂ້ງເຈັບຂາມີບໍ່? ມີ. ມັນພໍໃຈຢູ່ບໍ່ນັ້ນ? ກໍບໍ່ຕົວະ. ຕອນທີ່ມັນບໍ່ເປັນຫຍັງແລກໆນັ້ນ ສະບາຍໆນັ້ນ ມັນພໍໃຈ ມັນບໍ່ທັນໄດ້ເກີດຄວາມກະທົບກະທັ່ງ ແມ່ນບໍ່? ແຕ່ມັນເຈັບຂາແລ້ວ ໂອ້ຍ ແຕ່ຊິປ່ຽນທ່າ ກູກໍຢ້ານບາບເນາະ. ດຽວກໍຊິວ່າກູບໍ່ອົດບໍ່ທົນອີກ ກໍຜິດນັ້ນຜິດນີ້ເຂົ້າໄປອີກ. ນັ້ນແຫຼະ ຖ້າພວກເຮົາເຂົ້າມາຢູ່ໃນເວທະນາໃນເວທະນາ ໝາຍເຖິງອຸເບກຂາເວທະນາແລ້ວ ມັນບໍ່ຮັກບໍ່ຊັງໃຜແໝ. ພໍໃຈແລະບໍ່ພໍໃຈມັນກໍບໍ່ເກີດແໝ. ເນຍ ກໍຢູ່ໃນນີ້ຂອງມັນເອງ. ບາດນີ້ຈິດຄືຫຍັງ? ຈິດກໍຄືຄວາມຄິດໂດຍທົ່ວໄປສາກ່ອນ. ຄວາມຄິດທົ່ວໄປນັ້ນແຫຼະຈິດກໍເລີຍ. ຈິດໃນຈິດຄືຫຍັງ? ຄວບຄຸມລົມຫາຍໃຈນີ້ ຮູ້ລົມຫາຍໃຈນີ້ ກັບຮູ້ຄວາມຮູ້ສຶກອັນເກີດຈາກອາການຈິດມັນສະຫງົບແລ້ວ ມັນບໍ່ໄປຄິດເຖິງຜູ້ອື່ນແລ້ວ ເອີ້ນສະຫງົບ ຫຼືລວມ. ລວມແປວ່າໄມ່ກະຈາຍຄວາມຄິດໄປເຖິງບຸກຄົນ ສັດ ສິ່ງຂອງ ມັນບໍ່ຄິດໄປ ມັນກໍເລີຍກາຍເວທະນາຈິດ ຈິດເວທະນາກາຍ ລວມແລ້ວຮູ້ສຶກຕົວທົ່ວພ້ອມຈິດໜຶ່ງ. ທຳຄວາມຮູ້ສຶກທີ່ເປັນໜຶ່ງ ຢ່າອອກຈາກຄວາມຮູ້ສຶກທີ່ເປັນໜຶ່ງ. ນີ້ແຫຼະ ເຖິງວ່າເຮົາມີວິທີຂອງພວກເຮົາເອງ ວ່າຄວາມຮູ້ສຶກທີ່ເປັນໜຶ່ງຕົງກາງລະຫວ່າງຄິ້ວ. ເມື່ອເຮັດເປັນແລ້ວ ເບື້ອງຕົ້ນໄດ້ແລ້ວ ປະຖະມະฌານເບື້ອງຕົ້ນ ຂັ້ນຕົ້ນໄດ້ແລ້ວ ຮູ້ລົມຫາຍໃຈເຂົ້າອອກ ກັບມີຄວາມຮູ້ສຶກເກີດລະຫວ່າງກາງຄິ້ວກາງໜ້າຜາກໄດ້ແລ້ວ. ທຳໃຫ້ບ່ອຍ ທຳໃຫ້ມາກ ເກີດຄວາມເຄີຍຊິນ ນັ່ງກະຮູ້ລົມຫາຍໃຈກັບຄວາມຮູ້ສຶກຕົງກາງຄິ້ວ ຢືນກະຮູ້ ນອນກະຮູ້ ເດີນກະຮູ້ໄດ້ບາດນີ້. ຂັ້ນທີສອງຈັກເປັນເອງ. ເຮົາມີໜ້າທີ່ແຄ່ຮູ້ຢູ່ກັບມັນຊື່ໆ ໃນຄວາມຮູ້ສຶກໃນກາຍນີ້ເອງ. ເຮົາມີໜ້າທີ່ຮູ້ຊື່ໆ ບໍ່ໄດ້ໄປເຮັດຫຍັງອີກ. ເກີດຫຍັງຂຶ້ນກໍຊ່າງໃຫ້ຮູ້ກັບມັນຊື່ໆ ບໍ່ໃຫ້ໄປໃຊ້ຄວາມຄິດຄວາມເຫັນ. ຄຳວ່າຈິດໃນຈິດກໍຄື ມີສະຕິ ຫຼືຮູ້ທັນຄວາມຄິດຕົວເອງນັ້ນແຫຼະ ວ່າຕອນນີ້ເຮົາຄິດອອກຄວາມຮູ້ສຶກ ນອກຈາກຄວາມຮູ້ສຶກນິ້ມນວນກາງຄິ້ວກາງໜ້າຜາກແລ້ວ ເອີ້ນຈິດໃນຈິດ ນັ້ນແຫຼະ. ຄວບຄຸມບໍ່ໃຫ້ມັນໄປຄິດ ແລ້ວໄປມີອາລົມກັບສິ່ງອື່ນນະ. ສ່ວນມາກເຮົາໄປມີຄວາມຮູ້ສຶກພໍໃຈກັບບໍ່ພໍໃຈ ແມ່ນບໍ່? ບຸກຄົນ ສັດ ສິ່ງຂອງ ອອກນອກເບິດ ໄປມີຄວາມຮູ້ສຶກຢູ່ພາຍນອກ ພໍໃຈກໍໄມ່ພໍໃຈ ບໍ່ມີຄວາມຮູ້ສຶກຢູ່ໃນພາຍໃນ ຄືບໍ່ເປັນກາງ. ບາດນີ້ເຮົາມີວິທີວ່າໃຫ້ເຮົາລວມນັ້ນ ກາຍ ເວທະນາ ຈິດ ຈິດ ເວທະນາ ກາຍ ເອີ້ນວ່າຄວາມຮູ້ສຶກທີ່ເປັນໜຶ່ງ ຮູ້ສຶກຢູ່ໃນຈຸດດຽວໃນກາຍ. ຕົວນີ້ເອົາຈຸດດຽວ ໜ້າຜາກນີ້. ທີນີ້ຖ້າເຮົາຝຶກເລີ່ມຊິນແລ້ວ ຕົວຢູ່ໜ້າຜາກເລື່ອນຂຶ້ນໄປບົນຫົວ ກໍຮູ້ສຶກບົນຫົວ ກໍເປັນໜຶ່ງເໝືອນເດີມ ເຂົ້າໃຈບໍ່? ບໍ່ຕ້ອງຄຸມມັນມາຢູ່ໜ້າຜາກ. ບາງທີມັນກໍເກີດໄດ້ລະຫວ່າງທ່າມກາງອົກ ອີ່ມເອີບຢູ່ພໍສ່ຳນີ້ ກໍຮູ້ສຶກ. ບາງທີແມ້ກະທັ່ງວ່າມັນເກີດຂະນິກະປີຕິ ເກີດຄວາມປື້ມເຕັມອົກອີ່ມເອີບເຂົ້າມາແລ້ວຈຸກຄໍເຂົ້າໄຫ້ ກໍຮູ້ສຶກວ່າມັນຮ້ອງຫັ້ນແຫຼະ. ພາສາໂລກເຂົາວ່າໄຫ້ ທຳບໍ່ເອີ້ນໄຫ້ເດ້ ປີຕິ. ຈິດມັນຜ່ອນຄາຍ ມັນບໍ່ເຄີຍໄດ້ຮັບຄວາມພັກຜ່ອນ ຈັກວ່າ ເຮົາບໍ່ເຄີຍມີຄວາມຮູ້ສຶກໄດ້ພັກຜ່ອນ ເພາະວ່າມີແຕ່ໃຊ້ຄວາມຄິດຕັ້ງແຕ່ຕື່ນຂຶ້ນຈົນນອນຫຼັບ ນອນຫຼັບກໍຄິດ ຄວາມຄິດຂະນະນອນຫຼັບຢູ່ໃສ? ຢູ່ຝັນນັ້ນແຫຼະ ແມ່ນບໍ່ລະ? ນັ້ນແຫຼະ ຢູ່ຝັນນັ້ນແຫຼະ. ບັດແຕ່ຖ້າມັນໄດ້ພັກຜ່ອນ ມັນບໍ່ຄິດ ມັນບໍ່ໄດ້ທຳງານເນາະ ມັນບໍ່ທຳງານ. ຄວາມຄິດໃນການຢາກໄດ້ ຢາກດີ ຢາກມີ ຢາກເປັນ ເອີ້ນວ່າຈິດທຳງານ. ເມື່ອຍລ້າຄືຫຍັງນີ້ເດ້ ເມື່ອຍໃຈຄືວ່າເດ້ ເນາະ ຈັ່ງຊັ້ນແຫຼະ. ແຕ່ວ່າບັດນີ້ເຮົາຫາວິທີໃຫ້ຈິດໄດ້ພັກຜ່ອນ ໂອ້ຍ ໃຫ້ມັນໄດ້ນອນໃຫ້ເຕັມອີ່ມຈັກມື້ແດ່. ຫູ ມື້ນີ້ບໍ່ໄດ້ ຊອມເບິ່ງນີ້ບໍ່ໄດ້ ເພາະມື້ໃຜກໍດີ ນາທີດຽວກໍບໍ່ໄດ້ເນາະ. ແລ້ວຝຶກໄປ ດຽວກໍຮູ້ເອງດອກ. ກາຍ ເວທະນາ ຈິດ ຈິດ ເວທະນາ ກາຍ ລວມກັນເປັນໜຶ່ງ ຄືຄວາມຮູ້ສຶກຕົວ ຮູ້. ຮູ້ຢູ່ໃຫນ? ຍຶດກາຍໄວ້ ເກາະກາຍໄວ້ ຮູ້ຢູ່ນີ້ເລີຍ ຄວາມຮູ້ສຶກຢູ່ນີ້ ຢູ່ໃນກາງຄິ້ວກາງໜ້າຜາກ ຫຼືບົນຫົວກໍຊ່າງ ຫຼືຄົນທີ່ມັນບໍ່ທັນໄດ້ເກີດ ຮູ້ສຶກໃນລົມຫາຍໃຈ ນັ້ນແຫຼະ ຈຶ່ງບອກວ່າເກີດອີ່ຫຍັງຂຶ້ນກໍຊ່າງ ພວກເຈົ້າຄິດເຖິງລົມຫາຍໃຈສາກ່ອນ. ຄິດເຖິງລົມຫາຍໃຈສາກ່ອນເດີ ລົມຫາຍໃຈຊິເປັນເຄື່ອງຕັດຄວາມສົງໄສທັງເບິດ. ຄວາມສົງໄສມັນຢາກໄດ້ຄຳຕອບ ຜິດຫຼືຖືກເຮີ ມັນຄືເປັນແນວນີ້ເຮີ ອາການຄືເປັນແນວນີ້ ຮູ້ສຶກແນວນີ້ ເຮັດຈັ່ງໃດເຮີ ນັ້ນ ສົງໄສ ຢາກໄດ້ຄຳຕອບ ຢາກໄດ້ການແກ້. ທຳນີ້ບໍ່ຕ້ອງການຄຳຕອບ ບໍ່ຕ້ອງການການແກ້ ບໍ່ມີຄຳວ່າຜິດ ແລ້ວກໍບໍ່ມີຄຳວ່າຖືກ ລະຄວາມເຫັນທັງເບິດ. ເຂົ້າໃຈບໍ່ ຄຳວ່າລະຄວາມເຫັນໂຕນີ້? ຖ້າຄົນເຮົາ ຖ້າມັນບໍ່ມີຄວາມເຫັນ ບໍ່ໄປສະຫຼຸບວ່າຜິດຫຼືຖືກ ຮ້າຍຫຼືດີແລ້ວ ມັນບໍ່ໄດ້ທຸກ ບໍ່ໄດ້ສຸກກັບໃຜເດ້ເນາະ. ກໍມັນບໍ່ມີຫຍັງເລີຍ ມັນວ່າງ ຈັກວ່າລະ ກໍລະຄວາມເຫັນ. ແມ່ນເຮົາຊິຢູ່ກັບຄົນຫຼາຍໆນີ້ກໍຕາມ ເຂົາເວົ້າກັນເລື່ອງຫຍັງ ເຮົາກໍຮູ້ນຳເຂົາຢູ່ເດ້ວ່າເຂົາເວົ້າເລື່ອງຫຍັງ ແຕ່ວ່າເຮົາບໍ່ໄປສະຫຼຸບຄວາມເຫັນນຳເຂົາ. ຜິດກໍບໍ່ວ່ານຳເຂົາ ຖືກກໍບໍ່ວ່ານຳເຂົາ ແລ້ວແຕ່ ແຕ່ຮູ້ເດ້ພວກນີ້ ຝຶກໄປ ນັ້ນແຫຼະ. ແລ້ວເຮົາຊິເຂົ້າໃຈຄຳວ່າຢຸດຄິດ ຫຼືຄວາມສະຫງົບອັນແທ້ຈິງດອກ. ຖ້າເຮົາຢູ່ໃນຕົວເອງໄດ້ ຢູ່ໃນຄວາມຮູ້ສຶກແຫ່ງຕົນເອງໄດ້ ຄຳວ່າຢຸດຄິດນີ້ ຢຸດຄິດປຸງແຕ່ງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຢຸດຄິດໃນຄວາມຜິດ ໃນຄວາມຖືກ ໃນຄວາມຈິງ ແລະໃນຄວາມໄມ່ຈິງ ຢຸດ ແຕ່ຮູ້ວ່າເຂົາເວົ້າເລື່ອງໃດ ເຮົາບໍ່ໄປສະແດງຄວາມເຫັນນຳເຂົາ ນຳສິ່ງທີ່ຮູ້ທີ່ເຫັນນັ້ນແຫຼະ. ຄວາມຄິດມັນເປັນສັນຍາ ມັນເປັນສັງຂາລະສັນຍາ ຫຼືວ່າມັນເປັນຫຍັງລະ ຮຽກວ່າມັນເກີດຂອງມັນຢູ່ຈັ່ງຊັ້ນ. ແຕ່ວ່າຖ້າເຮົາຝຶກໄປແລ້ວ ເຮົາຊິຈັບຈຸດມັນໄດ້ເອງ. ສັງຂາລະຂັນ ແປວ່າຄວາມຄິດປະຈຳຂັນ ຂັນຫ້າ ແຍກຂັນໜຶ່ງອອກຄືກາຍ ຈາກບັດນີ້ແຍກຮູບອອກ ນີ້ເປັນແຄ່ທາດດິນນ້ຳໄຟລົມ ເກີດດັບຕາຍ ນີ້ເຫຼືອແຕ່ຂັນສີ່ ຄືຮູ້ອັນດຽວນັ້ນແຫຼະ ເວທະນາ ສັນຍາ ສັງຂານ ວິນຍານ ນີ້ຂັນສີ່ ສີ່ຂັນນີ້ເປັນອັນດຽວ ຄືຈິດ ຄືຜູ້ຮູ້ ຄື ຮູ້ຢູ່ຊື່ໆ ໂດຍບໍ່ຕ້ອງໄປສະຫຼຸບຄວາມເຫັນນຳເຂົາແໝ. ເຂົ້າໃຈບໍ່ລະ? ນັ້ນແຫຼະ ຖ້າຜູ້ໃດຝຶກແລ້ວ ເປັນແລ້ວ ນິ້ມນວງຢູ່ຫົວກໍຕາມ ຢູ່ກາງຫົວກໍຕາມ ໜ້າຜາກ ກາງຫົວ ຫຼື ໜ້າອົກກໍຊ່າງ ໃຜຊິເວົ້າເລື່ອງໃດກໍຊ່າງ ມັນກໍຮູ້ນຳເຂົານັ້ນແຫຼະ. ແຕ່ວ່າມັນບໍ່ນຳນ້ອມເຂົ້າມາຢືນຢັນຕັດສິນວ່າຜິດຫຼືຖືກ ຮ້າຍຫຼືດີ ຜີຫຼືຄົນ ບໍ່ມີ. ມັນເລີຍເກີດກາຍເປັນວ່າ ໄມ່ມີສັດ ໄມ່ມີບຸກຄົນ ໄມ່ມີສິ່ງຂອງ ໄມ່ມີເຮົາ ໄມ່ມີເຂົາ ໄມ່ມີ. ເມື່ອໃດທີ່ເທີມີ ເທີຍ່ອມມີກັບສິ່ງນັ້ນ ສິ່ງນັ້ນແຫຼະ ຈະເຮັດໃຫ້ເຮົາເປັນດຸດດັ່ງວ່າ ຈິດມີທີ່ຕັ້ງ ໄປຕັ້ງກັບສິ່ງທີ່ມີ ນຶກປຸງແຕ່ງ ພົບເກີດ ພົບເປັນດັ່ງພື້ນນາ ຕົວຄິດ ຕົວຈິດ ເປັນດຸດດັ່ງວ່າເມລັດພືດໄປເກີດໃນພື້ນນານັ້ນ ເກີດງອກຂຶ້ນເລີຍ. ແຕ່ວ່ານະ ອາລົມເກີດແລ້ວກໍໄປຕາມພົບ ແຫຼະ ວ່າຝຶກໄປ ດຽວກໍຄ່ອຍໆຈັບໄປເລື້ອຍໆນັ້ນແຫຼະ. ຄິດເອົາໄມ່ຮູ້ ຄິດເທົ່າໃດເທົ່າໃດກໍໄມ່ຮູ້ ຮູ້ຈັກບໍ່ລະ? ຕໍ່ໃຫ້ຢຸດຄິດນັ້ນແຫຼະຈຶ່ງຮູ້. ຄວາມວ່າງມັນບໍ່ໄດ້ມີຄວາມຄິດເດ້ ຮູ້ຈັກບໍ່? ເວົ້າສູນຂຶ້ນ ສູນຂຶ້ນແລ້ວເດ້ ຈັກໜ້ອຍນີ້ ດ່າຕາສິນເດ້ບາດນີ້. ຄວາມວ່າງນີ້ມັນບໍ່ມີຄວາມຄິດ ມັນບໍ່ມີອີ່ຫຍັງເລີຍ ມັນບໍ່ມີ ມັນກໍວ່າໄມ່ມີນີ້ແໝ ກໍວ່າບໍ່ມີຫຼືໄມ່ມີນີ້ແໝ ຮູ້ຈັກບໍ່? ກໍສະແດງວ່າມັນວ່າງ ມັນບໍ່ມີແລ້ວແໝ. ບໍ່ມີສັດແມ່ນບໍ່? ບໍ່ມີບຸກຄົນແມ່ນບໍ່? ບໍ່ມີສິ່ງຂອງແມ່ນບໍ່? ນັ້ນແຫຼະ ທີ່ເຂົາເປັນຫຍັງຈຶ່ງຢູ່ກັບການທຳຄວາມຮູ້ສຶກຕົວຢູ່ສະເພາະຂອງໜ້າຜາກຂອງເຂົາມັ້ງ. ຫຼວງພີ່ຕຶງແມ່ນບໍ່? ຕຶງນັ້ນແຫຼະ ແມ່ນບໍ່? ເຫັນຜີໝາຫັ້ນແໝ ໝາຜີຫັ້ນນະ. ທີແລກໃຫຍ່ໆເດ້ ບັກໃຫຍ່ພຽງຫົວພຸ້ນ. ອັນໄກໆປະມານ 10 ເມັດນີ້ ໃຫຍ່ໆເດ້. ແຕ່ພໍແຕ່ແລ່ນເຂົ້າມາໃກ້ເຂົ້າ ໃກ້ເຂົ້າ ໃກ້ເຂົ້າ ມັນກໍເປັນໂຕນ້ອຍໆ ເນຍ. ແຕ່ວ່າເພິ່ນບໍ່ມີຄວາມຄິດເກີດຂຶ້ນ ເຫັນບໍ່? ບໍ່ມີຄວາມຄິດເກີດຂຶ້ນໃນໂຕທີ່ມັນແລ່ນມາ ໄມ່ໃຊ່ສັດ ແມ່ນບໍ່ຊັ້ນ? ໄມ່ໃຊ່ສັດ ໄມ່ໃຊ່ບຸກຄົນ ໄມ່ໃຊ່ເຮົາ ໄມ່ໃຊ່ເຂົາ. ໄມ່ມີສັດ ໄມ່ມີບຸກຄົນ ໄມ່ມີສິ່ງຂອງ ໄມ່ມີເຂົາ ໄມ່ມີເຮົາ ເພາະເຮົາໄມ່ຄິດ. ເຂົ້າໃຈບໍ່ລະ? ແຕ່ເຫັນຢູ່ ເພິ່ນເອົານຳມາເວົ້າທີຫຼັງຊື່ໆ ເຂົ້າໃຈບໍ່ນີ້? ນັ້ນແຫຼະປະສົບການຈິງຂອງເຂົາ ເອົາມາເວົ້າທີຫຼັງ ກໍເລີຍຕ້ອງເອົາພາສານີ້ມາເວົ້າ ພາສາສົມມຸດ ເຂົ້າໃຈບໍ່ລະ? ນັ້ນແຫຼະ ມັນມາໃກ້ໆ ຫ່າງຈາກແຂນໜຶ່ງວາໜຶ່ງແລ້ວ ມັນກໍແລ່ນຄືນຫາຍຊ້ຳ ນີ້ ເພາະວ່າໄມ່ມີ ບໍ່ມີຫຍັງ ບໍ່ມີຄວາມຄິດຢູ່ໃນອັນນັ້ນລະ ອັນນັ້ນແຫຼະ. ທຽບວ່າມັນເໝືອນໝາຊື່ໆ ບາດເຮົາເອົາມາເວົ້າທີຫຼັງເດ້ນີ້. ບາດນີ້ ຄຳວ່າເວທະນາ ໝາຍເຖິງກ້າແລະກົວນີ້ ໝາຍເຖິງພໍໃຈແລະໄມ່ພໍໃຈ ເກີດໄມ່ໄດ້ ເພາະເຮົາໄມ່ຄິດ. ມັນເລີຍບໍ່ມີສັດ ເພາະເຮົາໄມ່ຄິດເຖິງສັດ ຈຶ່ງໄມ່ມີສັດ ໄມ່ມີບຸກຄົນ ໄມ່ມີສິ່ງຂອງ ໄມ່ມີເຮົາ ແລ້ວກໍໄມ່ມີເຂົາ ໄມ່ມີອະໄລເລີຍ ວ່າງຈາກສິ່ງທີ່ມີ. ເຂົ້າໃຈບໍ່ນີ້? ໂອ້ ເປັນຕາຄິດຍາກແຕ່ ວ່າງຈາກສິ່ງທີ່ມີ ມັນມີຢູ່ ມັນຊິວ່າງໄດ້ຈັ່ງໃດເນາະ? ປາສຈາກຄວາມຄິດນຶກ ຮູ້ຈັກບໍ່ນີ້? ນີ້ວ່າງຈາກສິ່ງທີ່ມີນີ້ ວ່າງຈາກຕົ້ນເສົາຕົ້ນນີ້ ວ່າງຈາກຄົນຢູ່ນີ້ ບໍ່ມີຄົນ ບໍ່ມີສັດເດ້ຢູ່ນີ້ ຮູ້ຈັກບໍ່ນີ້? ວ່າງ ບໍ່ມີສວຍ ບໍ່ມີຂີ້ຮ້າຍພ້ອມ ຮູ້ຈັກບໍ່ນີ້? ກໍມັນບໍ່ຄິດ ມັນບໍ່ໄປຕັດສິນຂີ້ຮ້າຍຫຼືງາມແລ້ວ ມັນກໍບໍ່ມີສັດ ບໍ່ມີຄົນ ມັນຍັງວ່າມັນບໍ່ມີ. ມັນບໍ່ເກັບເຂົ້າມາ ມັນເລີຍບໍ່ມີ. ຈັ່ງຊັ້ນລະ ຝຶກເອົາຕົວະ ຜູ້ໃດກໍຝຶກໄດ້ຢູ່ເນາະ. ແນະໃຫ້ແຕ່ແນວງ່າຍໆໜຶ່ງເດ້ນີ້ ກາຍ ເວທະນາ ຈິດ ທຳຄືຫຍັງ? ທຳຄືສິ່ງທັງຫຼາຍທັງປວງນີ້ເອງ ໂດຍຮູປະທຳ ນີ້ ຮູປະທຳ ບຸກຄົນ ສັດ ສິ່ງຂອງ ຕົ້ນໄມ້ ພູເຂົາ ໝູ ໝາ ກາ ໄກ່ ຈັກບໍ່ນີ້? ນີ້ເອີ້ນວ່າຮູປະທຳ ເພິ່ນເອີ້ນທຳທັງເບິດ. ໃນທຳຄືຫຍັງ? ນາມະທຳ ຈັກບໍ່ລະ? ນັ້ນແຫຼະ ລວມນາມເຂົ້າໄປອີກເປັນຫຍັງ? ພໍໃຈກັບໄມ່ພໍໃຈນັ້ນແຫຼະ. ເອີ້ນວ່າທຳໃນທຳ ຄືເຮົາຍັງມີຄວາມຍຶດໝັ້ນຖືໝັ້ນຢູ່ຫຼືໄມ່ ກັບບຸກຄົນ ສັດ ສິ່ງຂອງໃນຮູບປະທຳຢູ່ຫຼືໄມ່ ເພິ່ນເອີ້ນວ່າທຳໃນທຳ ຫຼືທີ່ບັນທຶກເອົາໄວ້ແລ້ວເປັນສັນຍາ ຈັກວ່ານີ້ ມັນຮູ້ໂດຍສັນຍາ ແຕ່ວ່າມັນບໍ່ຕັດສິນ ມັນບໍ່ຄິດ ມັນບໍ່ນຶກ ມັນບໍ່ໃດໆທັງສິ້ນ ມັນກໍເລີຍບໍ່ມີສັດ ບໍ່ມີບຸກຄົນ ບໍ່ມີສິ່ງຂອງ ເລີຍບໍ່ມີຮອດຮູບ ເລີຍບໍ່ມີຮອດນາມ ຈັກວ່າ ເລີຍບໍ່ມີຫຍັງເລີຍ ຮູບປະທຳ ນາມະທຳ ຈັກບໍ່ນີ້ ຮູບກັບນາມ ບັດນີ້ ເມື່ອມັນບໍ່ຄິດບໍ່ນຶກອີ່ຫຍັງແລ້ວ ມັນກໍເລີຍບໍ່ມີ ເລີຍ ອັນໂຕຄິດໂຕນຶກ ໃນການໄປຈຳບຸກຄົນນັ້ນ ສັດນັ້ນ ສິ່ງຂອງນັ້ນ ມາປຸງມາແຕ່ງນັ້ນ ເອີ້ນວ່ານາມະທຳ ມັນທຳໃຫ້ເກີດ ກໍ່ເກີດອາລົມ ນັ້ນລະເອີ້ນວ່າທຳໃນທຳ ນັ້ນແຫຼ້ວ ຖ້າທີນີ້ ຖ້າເຮົາບໍ່ຄິດບໍ່ນຶກອີ່ຫຍັງ ມັນກໍວ່າງ ບໍ່ມີຫຍັງ ບໍ່ມີເທິງຮູບ ບໍ່ມີເທິງນາມເນາະ ຊິໃສ່ຊື່ມັນວ່າຈັ່ງໃດລະ? ບາງທີແສງສະຫວ່າງໃຫຍ່ສ່ຳກຳປັ້ນ ລອຍຢູ່ຫ່າງໆຈັ່ງຊີ້ ເພິ່ນກໍຫຼຽວເບິ່ງເດ້ ເພິ່ນກໍມອງດູ look at ຫຼຽວເບິ່ງໄປນຳ ຫຼຽວເບິ່ງໄປນຳ ແຕ່ບໍ່ຄິດ ຈັກບໍ່ນີ້ ມັນກໍລອຍໄປຈັ່ງຊັ້ນ ລອຍໄປຈັ່ງຊີ້ ເຂົ້າເຫງົ້າໄມ້ປັບ ຫາຍ ເພິ່ນກໍຮູ້ຢູ່ ແຕ່ວ່າເພິ່ນບໍ່ຄິດນຶກປຸງແຕ່ງວ່າ ນັ້ນຄືອະໄລ ແສງຫຍັງ ຜີບໍ? ເທວະດາບໍ? ແມ່ນບໍ່? ໂປ່ງບໍ? ຖ້າຄົນຄິດມັນຊິຄິດໄປແນວນີ້ ຄິດໄປທາງຢ້ານເນາະ ແປງຊັ້ນ ອັນນັ້ນນີ້ບໍ່ ຖ້າບໍ່ຄິດແລ້ວມັນກໍບໍ່ມີຫຍັງຫັ້ນຕົວະ ເພາະເຮົາໄມ່ນຳເຂົ້າມາ ເຂົ້າໃຈບໍ່ນີ້? ທຸກຢ່າງມັນມາຈາກຄວາມຄິດເນາະ ຖ້າວ່າເຮົາບໍ່ນຳເຂົ້າມາຄິດ ມັນກໍບໍ່ມີ. ເມື່ອໃດທີ່ເທີມີ ໝາຍເຖິງຄິດເຂົ້າມາ ເທີຍ່ອມມີຈາກສິ່ງນັ້ນນະ ຈິດມີທີ່ຕັ້ງ ນັ້ນແຫຼະ. ຖ້າເຮົາບໍ່ຄິດກໍບໍ່ມີຫຍັງລະ ນັ້ນແຫຼະ. ປະຕິບັດທຳທັງເບິດ ເຮົາບໍ່ເອົາຫຍັງ ບໍ່ເປັນຫຍັງເດ້. ອັນອື່ນໆທີ່ພາເຮັດມານັ້ນນະ ເປັນແຄ່ບັນໄດ ຈັກວ່າ ແຕ່ວ່ານີ້ເອົາເນື້ອມັນເລີຍ ຈັກວ່າ ທີ່ພາເຮັດຢູ່ນີ້ເອົາເນື້ອເລີຍ ເອົາກະດູກເລີຍ ວ່ານີ້ ເອົາແກ່ນມັນເລີຍ. ວິທີທຳນີ້ບອກຢູ່ແລ້ວນີ້ ການຊົງຊານຈະເລີນຊານໂດຍອານາປານະສະຕິ ຫຼື ສະຕິປັດຖານສີ່ ວິທີທຳ ເຮັດຈັ່ງໃດເຮົາຈະສິ້ນທຸກນີ້ ສິ້ນທຸກຈາກການເກີດນີ້ແຫຼະ. ແລ້ວນີ້ບອກວິທີທຳເດ້ນີ້ ບໍ່ຕ້ອງໄປສະອອນໃຜດອກ ເຂົ້າໃຈບໍ່? ຢາກຮູ້ວ່າເຂົາເປັນຫຍັງຄືລວຍ ກໍໄປຖາມວ່າເຂົາທຳຢ່າງໃດ ເຂົາມີວິທີທຳຍັງໄງ. ຢາກຮູ້ວ່າເຂົາປູກບັກຫຸ່ງເປັນຫຍັງຈັ່ງງາມຈັ່ງດົກ ເຂົາທຳຢ່າງໃດ ໄປຮຽນຮູ້ວິທີທຳເອົາ. ຢາກຮູ້ວ່າຜູ້ໃດບັນລຸອີ່ຫຍັງເປັນແບບໃດແບບໃດ ກໍໄປຖາມວິທີທຳເຂົາເອົາ. ອັນນີ້ບໍ່ໄດ້ຖາມຍາກ ເວົ້າຊຸມື້ ແຖມຊ້ຳດ່າອີກຕ່າງຫາກເນາະ. ນັ້ນແຫຼ້ວ ບອກວິທີທຳຢູ່ຊຸມື້ຊຸມື້ ກໍໄປເຮັດເອົາຕົວະ ມັນຈັ່ງໄດ້. ຖ້າບໍ່ເຮັດເອົາມັນກໍບໍ່ໄດ້ ມັນກໍບໍ່ຮູ້ ມັນກໍບໍ່ເຫັນ ກະເລີຍເກີດກາຍເປັນຄວາມຈຳບັງຄວາມຈິງ ເຫັນບໍ່ຊັ້ນ? ຄວາມຈຳບັງຄວາມຈິງ ມີແຕ່ສັນຍາ. ຖ້າເວົ້າອີ່ຫຍັງຂຶ້ນ ເອົາຜົນສະຫຼຸບມາເວົ້າກັບເຮົາໂລດ. ກວ່າພະອະລະຫັນເວົ້າຂຶ້ນ ປານຄັນຈູງລູກໄປຊື້ປີ້ງໄກ່ຢູ່ຫາມຶງນີ້ ປາກຂຶ້ນກໍຮູ້ເບິດ. ຫຼຽວເບິ່ງດາກອີ່ນັ້ນຄັນງາມຢູ່ເນາະ ເອີຍ ເນາະ ຕາໂອ. ເອົາແທນຕາຄອນແດ່ຈັກໜ່ອຍ. ຕາໂອກໍ ເອີຍ ມັນທຳມະດາເດ້ ເລື່ອງລາມົກນີ້ ເທິງເຖົ້າ ເທິງຫົວຫງອກ ແຕ່ວ່າລາມົກຫຼາຍກວ່າເກົ່າອີກ ບໍ່ທຳມະດາເດ້ເນາະ. ຍອມຮັບບໍ່? ນັ້ນແຫຼະ ຈັ່ງຊັ້ນແຫຼະ ອີ່ຫຼີເດ້ນັ້ນ. ມັນປຸງແຕ່ງສັນຍາເບິດ ອີ່ຫຍັງກໍດີ. ຖ້າເຮົາບໍ່ຄິດບໍ່ນຶກ ມັນກໍຄວາມຮູ້ສຶກພໍໃຈຫຼືບໍ່ພໍໃຈເກີດບໍ່ໄດ້ ພົບມັນດັບເດ້. ແຕ່ວ່າວິທີມັນກໍບອກຢູ່ນີ້ເດ້ ພວກເຈົ້ານຶກເຖິງລົມຫາຍໃຈເຂົ້າອອກເດີ ເຂົ້າອອກ. ແລ້ວຜູ້ໃດບໍ່ທັນໄດ້ເປັນ ກໍມາຝຶກເອົາ. ຄູຝຶກຢູ່ນີ້ກໍມີ ມີແຕ່ຜູ້ງາມໆ. ຄູຝຶກໜຶ່ງກໍຊື່ວ່າຄູຝຶກເກຍດັງວີກ ຄູຝຶກສອງກໍຊື່ວ່າເປດ ຈັ່ງຊັ້ນແຫຼ້ວ. ຄູຝຶກສາມກໍຊື່ວ່າປຸ້ງ ນັ້ນແຫຼະ. ຖາມຫາເດີ ຄູດັງວີກຢູ່ໃຫນ ວ່າຈັ່ງຊີ້ ຜູ້ໃດມາ ຂອງຫຼິ້ນຕ່າງໆນານາສາລະພັດ ກໍລ້ວນແລ້ວແຕ່ເປັນກຸສະໂລບາຍ ໃຫ້ທຸກຄົນຊົງຊານຈະເລີນຊານ ບໍ່ໃຫ້ຈິດໜີອອກໄປທາງເປັນອະກຸສົນ ໃຫ້ມັນມີຄວາມຄິດຢູ່ໃນສະເພາະສິ່ງທີ່ເປັນກຸສົນ ປະລ້ອມຕ້ອມມັນເຂົ້າໄວ້ ບໍ່ໃຫ້ມັນໄປຄິດຊັງຜູ້ນັ້ນມັກຜູ້ນີ້. ຄວາມກຽດຍ່ອມເກີດຈາກຄວາມຮັກ ເຂົ້າໃຈບໍ່ລະ? ຄວາມທຸກຍ່ອມເກີດຈາກຄວາມສຸກ ຈັກບໍ່ລະ? ນັ້ນແຫຼ້ວ ເໝືອນກັນກັບພວກເຮົາວ່າ ໄມ່ມີທີ່ໃດຂັງນ້ຳໄດ້ມາກເທົ່າກັບທ້ອງຟ້າ ເຮົາຊິຄິດບໍ່ອອກເດ້. ດຽວເບິ່ງຕອນນີ້ມັນບໍ່ມີນ້ຳແມ່ນເນາະ ຈັ່ງຊັ້ນແຫຼ້ວ. ໄມ່ມີທີ່ໃດຂັງທຸກໄດ້ເທົ່າກັບໃຈຕົວເອງດອກ ຮູ້ຈັກບໍ່? ເມື່ອໄຫຼ່ທີ່ເຮົາໝົດຄວາມປາດຖະໜາໃນຄວາມສຸກ ທຸກກໍສິ້ນໄປເອງເດ້. ນັ້ນແຫຼ້ວ ອັນນັ້ນແຫຼ້ວ ເຮັດຈັ່ງໃດມັນຊິເບິດໄດ້? ກໍນີ້ເດ້ ຫູດັງເດ້. ມາຝຶກເອົາ ຟັງເຮົາອາດຈະສະຫຼຸບເຂົ້າໃຈໄດ້ຢູ່ ແຕ່ວ່າເຮົາບໍ່ທັນໄດ້ໄດ້ຂອງຈິງ ປະສົບການຈິງ ອາລົມຈິງໆ ຄວາມຮູ້ສຶກຈິງໆຂອງເຈົ້າຂອງ. ເໝືອນກັບເຮົາເອົາຄວາມຈຳໄປບັງຄວາມຈິງ. ຖ້າເຮົາເຮັດແລ້ວເຮົາຊິຮູ້ຈັກດອກ ອໍ ແບບນີ້ເອງ ແບບນີ້ເອງ ນັ້ນແຫຼະ. ແລະທຸກຢ່າງ ທຸກຄົນທີ່ປະຕິບັດ ທີ່ຢູ່ແລ້ວ ຊົງຊານຢູ່ແລ້ວ ຮຽກວ່າຈິດຕັ້ງໝັ້ນ ບາດນີ້ເປັນສະມາທິ. ເມື່ອຈິດຕັ້ງໝັ້ນເປັນສະມາທິແລ້ວ ປາກົດການຕ່າງໆຍ່ອມເກີດ ສຳລັບຜູ້ມີປາກົດການເດີ. ບາງທີກໍເຫັນແສງສະຫວ່າງນັ້ນນີ້ ບາງທີກໍເປັນເທບເທວະດາລອຍມາ ບາງທີກໍເຫັນຜີເຫັນເປດ. ສິ່ງເຫຼົ່ານັ້ນສັນຍາມັນບອກເອງດອກ ແຕ່ວ່າຖ້າເຮົາບໍ່ເຂົ້າ ເຮົາບໍ່ໄປຄິດນຶກອີ່ຫຍັງກັບມັນ ກໍບໍ່ມີຜີ ບໍ່ມີເປດ ບໍ່ມີຄົນ ບໍ່ມີສັດ ບໍ່ມີສອງ ບໍ່ມີເທບເທວະດາອິນພົມ ບໍ່ມີຫຍັງເລີຍ ແມ້ກະທັ່ງພະພຸດທະເຈົ້າ ຮູ້ຈັກບໍ່ລະ? ບາງທີກໍມີພະພຸດທະເຈົ້າລອຍມາເດ້ ແມ່ນບໍ່ລະ? ບາງທີເພິ່ນກໍປາກົດວາບຂຶ້ນມາເລີຍເດ້. ທີ່ເວົ້າມາທັງເບິດນີ້ ຫຼັບຕາເຮົາບໍ່ເອົາເດີ ເຮົາເອົາລືມຕາ ເຮົາເອົາພາວະນາຕາແຈ້ງ ພາວະນາມື່ນຕາ. ອັນປະເພດນັ່ງຫຼັບຕາຈັ່ງຊີ້ ຢ່າເອົາມາເວົ້າຫຼາຍຄັກ ຫຼາຍຄັກ. ບາງພວກບໍ່ແມ່ນຊ້ຳນະ ຝັນຊື່ໆກໍມາເວົ້ານິມິດຢ່າງນັ້ນນິມິດຢ່າງນີ້ ອີຫ່າມຶງ ມັນບໍ່ແມ່ນ ມຶງຝັນ ເນາະ. ສ່ວນມາກ 99.99% ແລະ ຈຸດເກົ້າອີກ ວະ ແຕ່ວ່າເຕັມ 100 ກໍວ່າໄດ້ເນາະ. ຝັນຊື່ໆກໍເອົາມາເວົ້າ ເອົາມາຖາມເຮົາ. ໂອ້ຍ ບັກກອກເໜັກຫົວຈັກບາດ ເນາະ. ຝັນຊື່ໆກໍເອົາມາເວົ້າວ່າເປັນນິມິດ. ເອົ້າ ຖ້າເປັນສັບພາສາມັນເປັນກໍເປັນ ສຸບິນນິມິດ ຝັນເນາະ. ນິມິດສາມ ສຸບິນນິມິດ ກິນຫຼາຍ ນອນຫຼາຍ ຄິດຫຼາຍ ເລີຍຝັນຫຼາຍ. ເທບນິມິດ ອາດຈະຈາກເທບ ເທວະລິດດົນບັນດານກໍໄດ້. ຖ້າເຂົາກຽດເຮົາກໍນິມິດໃຫ້ພວກເຮົາເຫັນພາບຮ້າຍໆ ໃຫ້ຕົກໃຈ ໃຫ້ຢ້ານ. ຖ້າເຂົາຮັກເຮົາ ພໍໃຈກັບເຮົາ ກໍນິມິດເຮັດພາບປາກົດການໃຫ້ພວກເຈົ້ານັ້ນດີໃຈ. ສ່ວນບຸບພະນິມິດ ເກີດຈາກການພາວະນານີ້ເອງ ເຂົ້າໃຈບໍ່ລະ? ແຕ່ວ່າພາວະນາຂອງເຮົາ ເຮົາບໍ່ເອົາໄດ້ຫຼັບຕາ ເຮົາມື່ນຕາ. ເຫັນທັງໆທີ່ມື່ນຕາ ລືມຕາ. ຖ້າລືມພາສາລາວເຮົາເອີ້ນວ່າຫຼົງ ຫຼົງໄວ້ພຸ້ນໄກໆພຸ້ນ ລືມ ບໍ່ຄິດຮອດເນາະ. ແຕ່ພາສາອັນພາກກາງເຂົາວ່າມື່ນຕາຂຶ້ນ ລືມຕາ ຄືເບິ່ງຕາເບີກຕາຂຶ້ນນະ ກຶ້ງຕາ ຈັ່ງຊັ້ນແຫຼ້ວ. ຢ້ານແຕ່ຄົນບໍ່ເຂົ້າໃຈຫຼາຍ ໂອ້ຍເນາະ ມື້ໃດກໍຊັດເອົາ ມີຕ່າງໆ ເປັນຕາສູນຄືຫຍັງໄງເດ້. ບັດຖາມຜູ້ໃດກໍເຮັດຊຶງລຶງຢູ່. ເອີຍ ເອົາ ສຳປະທານຊິດ່າຈັກໜ່ອຍນີ້.